ܒܕܪܝܢ ܫܠܡܐ ܠܟܠܘܟܘܢ ܓܫܩܢ̈ܐ ܡܘܚܒ̈ܐ ܐܬܘܪ̈ܝܐ ܣܘܓܘܠ ܘܫܦܝܪ̈ܐ. ܐܝܬܠܝ ܗܝܒܝ ܩܕ ܚܕ ܫܒܬܐ ܡܠܝܬܐ ܡܢ ܒܘܪ̈ܟܬܐ، ܡܠܝܬܐ ܡܢ ܒܣܝܡܘܬܐ ܗܘܝܬܘܢ ܡܘܪܐ. ܫܡܝ ܝܠܗ ܢܝܢܘܐ ܘܚܕܐ ܓܗܐ ܐܚܪܬܐ ܒܚܘܪܙܐ ܕܢܝܢܘܐ ܫܘ ܝܘܚ ܐܪܚܐ ܓܘ ܒܝܬ ܦܬܘܟܘܢ. ܒܥܝܢ ܫܕܢܘܟܘܢ ܩܕ ܓܘܠܘܟܘܢ ܪܗܬ ܠܒܫܝܬܘܢ، ܥܡܢ ܐܬܝܬܘܢ، ܐܙܚܢ ܡܢ ܥܝܢܐ ܘܚܕܟܡܐ ܝܘܓܐ ܥܒܕܚ. ܫܠܡܐ ܠܘܟܘܢ، ܐܢܐ ܝܘܢ ܐܢܐ ܝܫܘ، ܐܗܐ ܝܠܗ ܗܝܠܝ ܡܪܟܣ. ܒܐܬܝܐ ܝܘܚ ܥܡܘܟܘܢ ܒܚܕ ܚܘܪܙܐ ܐܚܪܢܐ، Yoga with Anna. ܐܕܝܘܡ ܒܗܡܙܡܚ ܒܘܬ balance. Balance ܓܘ ܝܘܓܐ ܝܠܗ ܪܒܐ ܐܢܢܩܝܬܐ. ܡܒܥܚ ܚܙܝܚ ܠܘܟܘܢ ܚܕܟܡܐ poses ܩܕ ܗܝܪܝ ܠܘܟܘܢ ܒܬ ܒܘܫ ܚܝܠܢܐ ܗܘܝܬܘܢ ܓܘ balance. ܐܘ ܩܕܡܝܐ ܒܬ ܗܘܝܢܝ tree pose. ܐܕܝܐ ܒܫܪܚ ܒ tree pose. ܗܝܠܝ ܒܡܚܙܝܐ ܠܘܟܘܢ ܡܘܓܪ ܥܒܪܝܬܘܢ ܓܘ tree pose through balance. So ܩܕܡܬܐ ܒܫܪܝܬܘܢ ܐܝܕܬܘܟܘܢ ܓܘ ܠܒܘܟܘܢ، palms together. ܢܝܚܐ ܢܝܚܐ ܚܕ ܐܩܠܘܟܘܢ ܒܫܩܠܝܬܘܢ ܠܗ، ܒܡܬܝܬܘܢ ܠܗ ܓܘ ܐܪܥܐ. ܘܟܡܐ ܡܨܝܬܘܢ ܢܝܚܐ ܢܝܚܐ ܡܣܩܝܬܘܢ ܠܗ ܐܩܠܘܟܘܢ، ܟܡܐ ܕܡܨܝܬܘܢ ܩܕ ܠܐ ܢܦܠܝܬܘܢ. ܐܡܐ ܡܘ ܒܥܝܬܘܢ ܥܒܕܝܬܘܢ؟ ܗܬܡܢ ܠܐ ܐܩܠܘܟܘܢ ܗܘܝܐ ܓܘ ܒܪܟܘܟܘܢ. ܝܢ ܗܘܝܐ ܐܠܬܚܬ، ܝܢ ܗܘܝܐ ܒܘܫ ܠܥܠ. ܐܡܐ ܠܐ ܥܠ ܒܪܟܘܟܘܢ. So ܢܝܚܐ ܢܝܚܐ ܒܝܣܩܝܬܘܢ ܒܘܫ ܠܥܠ ܟܡܐ ܡܨܝܬܘܢ. ܒܪܟܘܟܘܢ ܒܬ ܗܘܝܐ ܦܬܝܚܬܐ، ܐܝܕܬܘܟܘܢ ܒܬ ܗܘܝ ܡܘܝܕܠ ܘܢܦܣ ܒܓܪܫܝܬܘܢ. ܐܝ ܐܩܠܬ ܩܕ ܝܠܗ ܥܠ ܐܪܥܐ ܗܘܝܐ ܝܥܢܝ ܪܒܐ ܚܝܠܢܬܐ. ܐܢ ܐܗܐ ܟܬܘܢ ܝܠܗ ܠܐ ܠܙܡ ܐܝܕܬܘܟܘܢ ܗܘܝܢܝ ܓܘ ܗܘܐ، ܐܡܐ ܐܕܝܐ ܐܗܐ ܝܠܗ ܩܐ balance، ܐܗܐ ܫܡܗ ܝܠܗ tree pose ܓܘ ܝܘܓܐ. So ܟܡܐ ܡܨܝܬܘܢ ܢܦܣ ܓܪܫܝܬܘܢ، ܠܐܟܐ ܟܠܝܬܘܢ، ܟܬܘܢ ܝܠܗ، so ܐܢ ܒܢܦܠܬܘܢ، ܐܢ ܒܘܫ ܠܝܬܘܢ ܡܨܝܐ ܥܒܕܝܬܘܢ ܠܗ، ܒܘܫ ܐܩܠܘܟܘܢ ܡܬܝܡܘܢ ܠܗ ܐܠܬܚܬ. ܢܝܚܐ ܢܝܚܐ ܟܡܐ ܕ practice ܥܒܕܝܬܘܢ ܒܘܫ ܨܦܝܝ ܒܬ ܗܘܝܬܘܢ. So practice makes perfect، ܟܐ ܬܢܚ ܓܘ ܝܘܓܐ. So ܢܝܚܐ ܢܝܚܐ ܐܩܠܘܟܘܢ ܡܨܠܝܬܘܢ ܠܗ، so you're gonna take ܐܩܠܘܟܘܢ ܐܠܬܚܬ ܡܬܝܬܘܢ ܠܗ. Perfect. ܘܐܝ ܦܬܐ ܐܚܪܬܐ ܒܬ ܥܒܕܝܬܘܢ ܠܗ. ܐܢ ܚܕ ܦܬܐ ܥܒܕܝܬܘܢ ܠܗ، ܓܪܓ ܐܝ second side ܥܒܕܝܬܘܢ ܠܗ. So ܢܝܚܐ ܢܝܚܐ ܐܩܠܘܟܘܢ ܡܢܕܪܫ ܓܘ ܐܪܥܐ ܒܡܬܝܬܘܢ ܠܗ، ܘܢܝܚܐ ܢܝܚܐ ܒܝܣܩܢܝ. All the way up، ܩܕ ܒܥܝ، ܩܐ ܓܘ ܐܘܬܡܐ، ܐܝܕܬܘܟܘܢ ܡܪܡܝܬܘܢ ܠܗܘܢ. Of course، ܢܦܣ ܓܪܫܝܬܘܢ. ܐܢ ܢܦܣ ܠܝܬܘܢ ܒܓܪܫܐ، ܠܝܬܘܢ ܥܒܕܐ ܝܘܓܐ. So most importantly، ܡܢ ܟܠܗ ܐܢܢܩܝܬܐ ܝܠܗ ܩܕ ܢܦܣ ܓܪܫܝܬܘܢ. ܐܕܝܐ ܕܫܘܩܬܘܢ، ܐܢ ܪܒܐ ܒܓܘܓܐ ܝܬܘܢ، ܟܬܘܢ ܝܠܗ ܩܬܘܟܘܢ، ܠܐ ܕܫܩܘܢ ܥܠ ܚܕ ܐܢܫܐ، ܕܫܩܘܢ ܥܠ ܐܪܥܐ، ܕܫܩܘܢ ܚܕ ܕܘܫܬܐ ܩܕ ܠܐ ܝܠܗ ܒܓܘܓܐ. ܐܕܝܐ ܟܡܐ ܡܨܝܬܘܢ ܒܘܫ ܪܡܐ ܟܠܝܬܘܢ، ܪ̈ܫܢܢܘܟܘܢ ܕܐ ܡܨܠܝܬܘܢ ܠܗܘܢ ܐܠܬܚܬ، ܣܛܘܡܟܘܟܘܢ ܚܕ ܩܘܠܐ ܡܝܡܘܢ ܠܗ ܓܘܗ، ܘܐܩܠܘܟܘܢ ܗܘܝܢܝ ܪܒܐ ܚܝܠܢܐ ܓܘ ܕܐܗܐ pose. ܢܝܚܐ ܢܝܚܐ ܐܝܕܬܘܟܘܢ ܡܢܕܪܫ ܓܘ ܠܒܘܟܘܢ ܡܬܝܬܘܢ ܠܗܘܢ، ܘܐܝ ܐܩܠܬ ܩܕ ܝܠܗ ܓܘ ܐܘܬܡܘܟܘܢ ܡܬܝܬܘܢ ܠܗ ܠܐܪܥܐ. ܘܒܫܩܠܝܬܘܢ ܢܦܣ. And ܐܝܐ ܝܠܗ tree pose ܩܬܘܟܘܢ. ܡܢ tree pose ܒܫܪܚ ܚܕ pose ܐܚܪܬܐ ܒܬ ܥܒܕܚܢ. ܝܠܗ also balancing pose. ܡܝܬܘܢ ܠܗ ܐܩܠܘܟܘܢ ܓܘ ܗܘܐ ܚܕ ܩܘܠܐ، so just bring your leg up forward and balance. So ܐܢ tree pose ܝܗܘܐ ܟܬܘܢ ܩܬܘܟܘܢ، ܒܥܝܬܘܢ ܚܕ ܡܢܕܝ ܐܚܪܢܐ ܥܒܕܝܬܘܢ ܩܕ ܒܘܫ strong ܗܘܝܬܘܢ، ܒܘܫ ܚܝܠܢܐ ܗܘܝܬܘܢ، ܚܕ ܐܩܠܘܟܘܢ ܡܝܬܘܢ ܠܗ ܩܕܡܐ ܘܢܦܣ ܒܓܪܫܝܬܘܢ. ܒܠܟܐ ܕܚܡܫܐ ܢܦܣ̈ܐ. So ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܘܐܩܠܘܟܘܢ ܡܬܝܬܘܢ ܠܗ ܐܠܬܚܬ. ܘܐܝ ܦܬܐ ܐܚܪܬܐ ܒܬ ܥܒܕܝܬܘܢ ܠܗ، ܢܦܣ ܒܓܪܫܝܬܘܢ، ܐܩܠܘܟܘܢ ܡܪܡܝܬܘܢ ܠܗ ܩܕܡܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. Good job, Haley. ܐܩܠܟ ܐܠܬܚܬ. And then inhale، ܐܝܕܘܟܘܢ ܓܘ ܗܘܐ ܡܝܡܘܢ ܠܗܘܢ. Inhale, arms up. ܘ exhale، ܢܦܣ ܡܬܝܬܘܢ ܠܗ ܓܘ ܠܒܘܟܘܢ. So ܐܢܐ ܬܪܝ poses ܥܒܕܝܬܘܢ ܠܗܘܢ ܒܝܬܐ، ܐܝܢܐ ܪܒܐ important ܩܬܘܟܘܢ ܩܐ balance. So tree pose ܘ extend ܥܒܕܝܬܘܢ ܠܗ leg forward. ܒܐܬܝܐ ܝܘܚ ܥܠ ܚܘܬܡܐ ܕܚܘܪܙܢ، ܘܐܕܝܘܡ ܝܠܦ ܠܘܟܘܢ ܒܘܬ balancing through yoga، ܥܒܝܕ ܠܘܟܘܢ tree pose ܘ extended leg pose. Namaste. ܐܝܬܠܝ ܗܝܒܝ ܩܕ ܗܘܝܬܘܢ ܡܘܒܣܡܐ، ܕܐܟܝ ܒܝܕܥܝܐ ܝܬܘܢ ܒܚܘܪܙܐ ܕܢܝܢܘܐ ܝܘܚ ܓܘ ܒܝܬ ܦܬܘܟܘܢ. ܚܕܐ ܩܪܝܬܐ ܪܒܐ ܫܦܝܪܬܐ ܐܢ ܝܘܡܢ̈ܐ ܬܦܝܩ ܠܝ ܒܝܗ ܥܠ Facebook، ܗܘܝ ܒܣܝܡܐ ܐܢ ܓܢܬ̈ܐ ܕܩܕ ܐܢܝ ܡܢܕܝܢ̈ܐ ܫܦܝܪ̈ܐ post ܥܒܕܐ ܝܢܐ ܘܐܚܢܢ ܒܚܙܝܐ ܝܘܚ، ܒܣ ܕܐܢܢܩܝܘܬܐ ܕܠܫܢܐ ܝܠܗ. ܘܥܕܢܬܐ ܕܐܗܐ ܒܩܪܝܐ ܝܘܢ ܗܘܐ ܬܚܡܘܢܐ ܝܘܢ ܗܘܐ ܩܕ ܟܠܢ ܐܝܬܠܢ ܙܪܥܐ، ܩܕ ܬܚܡܘܢܐ ܝܘܚ ܒܣ ܕܓܪܘܣܬܐ، ܒܣ ܕܐܗܐ ܩܕ ܟܡ ܨܦܝܝ ܡܐܟܘܠܬܐ ܡܐܟܠܚ ܠܗܘܢ، ܟܡ ܨܦܝܝ ܠܒܫܬܐ ܡܠܒܫܚ ܠܗܘܢ، ܟܡ ܨܦܝܝ ܡܕܪܫܬܐ ܫܕܪܚ ܠܗܘܢ، ܚܘܫ ܪܒܐ ܨܦܝܝ ܓܪܘܣܝ، ܪܒܐ ܨܦܝܝ ܡܢܬܝ ܓܘ ܚܝܘܬܐ. ܐܝܢܐ ܬܚܡܘܢܐ ܝܘܢ ܟܡܐ ܡܢܢ ܬܚܡܘܢܐ ܝܘܚ ܩܕ ܐܢܝ ܝܠ̈ܐ ܙܥܘܪ̈ܐ ܓܪܘܣܚ ܠܗܘܢ ܐܬܘܪ̈ܝܐ. ܚܕܟܡܐ ܐܬܘܪ̈ܝܐ ܕܩܕ ܠܫܢܐ ܠܐ ܗܘܐ ܬܠܝܩܐ، ܠܫܢܐ ܠܐ ܗܘܐ ܚܒܝܛܐ ܒܠܫܢ̈ܐ ܢܘܟܪ̈ܝܐ، ܒܠܫܢ̈ܐ ܕܡܠܬ̈ܐ ܢܘܟܪ̈ܝܐ ܐܚܪ̈ܢܐ. ܐܗܐ ܩܪܝܬܐ ܒܥܝܐ ܝܘܢ ܩܬܘܟܘܢ ܩܪܝܢ ܐܡܪܐ: ܐܢ ܬܠܩܬ ܠܗ ܠܫܢܘܟ، ܥܡܗ ܒܬ ܬܠܩ ܫܡܘܟ. ܐܢ ܫܡܘܟ ܦܝܫ ܠܗ ܢܫܝܐ، ܙܪܥܘܟ ܒܬ ܦܐܫ ܡܫܝܐ. ܟܡܐ ܕܐܝܬ ܠܫܢܐ ܒܦܘܡܐ، ܓܘ ܕܘܢܝܐ ܐܝܬܠܘܟ ܫܡܐ. ܒܬ ܦܝܫܬ ܩܪܝܐ ܚܝܐ، ܐܝܟ ܒܒܘܟ ܐܬܘܪܝܐ. ܓܫܩܢ̈ܐ ܡܘܚܒ̈ܐ، ܝܬܘܢ ܥܡ ܚܘܪܙܐ ܕܢܝܢܘܐ، ܘܐܕܝܘܡ ܐܝܬܠܝ ܚܕ ܐܪܚܐ ܪܒܐ ܣܘܓܘܠ ܩܕ ܐܝܩܪܐ ܡܘܬܒܠܗ ܠܐܟܐ ܥܡܢ ܫܘܪܟܐ ܝܠܗ، ܡܝܩܪܐ ܓܢ ܫܗܝܕܝ. ܪܒܐ ܒܫܝܢܐ ܐܬܝܬ ܥܠ ܚܘܪܙܐ ܕܢܝܢܘܐ، ܥܠ ܥܝܢܢ ܐܬܝܬ. ܗܘܝܬܘܢ ܒܣܝܡ̈ܐ، ܐܢܐ ܪܒܐ ܛܥܢܢ ܡܢܬܢ ܡܢ ܕܝܘܟܘܢ ܡܢ ܕܐܗܐ ܚܘܪܙܐ ܕܢܝܢܘܐ، ܩܕ ܡܘܬܒܬܘܢ ܐܝܩܪܐ ܘܟܝܕܬܘܢ ܡܢܝ ܩܕ ܗܘܢ ܚܕ ܣܗܡܐ ܗܘܐ ܠܝ ܓܘ ܕܐܗܐ ܚܘܪܙܐ ܕܝܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܐܢܬ ܗܘܝܬ ܒܣܝܡܐ ܩܕ ܓܘ ܕܐܗܐ ܪܚܛܐ ܪܚܛܐ ܕܚܝܘܬܐ ܕܐܡܪܝܟܐ ܚܕ ܥܕܢܐ ܡܘܬܒܬ ܐܬܝܬ ܘܥܡܢ ܫܪܝܟܐ. ܓܢ، ܟܘܝܐ ܚܕܟܐ ܒܣ ܕܓܢܘܟ ܬܢܝܬ ܠܢ؟ ܒܣ ܓܢܝ، ܡܐܟ biography ܒܥܝܬ ܩܬܟ ܬܢܢ ܚܕܟܐ ܡܢܕܝ. ܐܢܐ ܦܝܫܢ ܒܪܝܐ ܓܘ ܐܬܪܐ ܕܐܝܪܢ، ܡܕܝܢܬܐ ܕܬܗܪܢ. ܬܡܐ ܒܚܝܢܐ ܓܘܪܘܣܢ، ܚܝܫܢ ܡܕܪܣܐ ܘܩܪܝܢ ܗܠ ܕgraduate ܒܝܢ ܡܢ high school، ܬܡܐ ܫܩܝܠܢ ܓܘ business ܩܪܝܢ ܓܘ ܐܝܪܢ. ܐܚܪܢܐ ܬܡܐ ܚܪܬܐ ܬܦܝܩܢ ܒܪܙܘܓܝ، ܬܡܐ ܓܒܝܪܢ، ܒܫܢܬܐ ܕ1993 ܡܢ ܐܝܪܢ ܦܠܝܛܢ، ܡܛܝܢ ܥܠ ܐܬܪܐ ܕGreece، ܚܕ ܫܢܬܐ ܚܝܢ ܓܘ Greece. ܐܚܪܢܐ ܡܢ ܓܢܝ ܠܝܬ ܗܘܐ ܠܝ ܓܢܝ ܚܢܡܝ ܘܒܪܘܢܝ. ܫܢܬܐ ܕ1994 ܦܣܘܥܬܐ ܡܘܬܒܢ ܓܘ ܕܐܗܐ ܐܬܪܐ ܒܪܝܟܐ ܕܐܡܪܝܟܐ. ܡܢ ܫܢܬܐ ܕ94 ܕܐ ܒܚܝܐ ܝܘܚ so far ܓܘ ܡܕܝܢܬܐ ܕSan Jose. ܕܡܓܕ ܐܬܪܐ ܒܪܝܟܐ ܕܐܡܪܝܟܐ. ܐܡܝܪܘܟ ܓܘ Greece ܚܝܫܐ ܝܘܬ. ܚܕܟܐ ܐܝܬܢ ܗܕܟܐ ܓܘ ܡܘܚܘܟ؟ ܒܝܕܥܝܐ ܝܘܢ ܐܢܐ ܡܢ ܪܒܐ ܐܢܝ ܐܬܘܪ̈ܝܐ، ܐܢܝ ܡܪܙܢܢ̈ܐ ܒܚܙܝܐ ܝܘܚ، ܕܘܣܬܢ ܝܢ ܚܙܡܢ̈ܢ، ܫܡܝܥܬܢ ܪܒܐ ܘܓܙܢܐ ܐܝܓܗ ܕܡܢ ܐܬܪܐ ܦܠܝܛܢܐ، ܝܢ ܚܝܫܢܐ ܬܘܪܟܝܐ، ܝܢ ܚܝܫܢܐ Greece، ܝܢ ܚܝܫܢܐ ܐܬܪ̈ܘܬܐ ܐܚܪ̈ܢܐ، ܪܒܐ ܘܓܙܢܐ. ܟܡ ܡܨܝܬܘܢ ܬܢܝܬܘܢ ܡܘܓܘܪ ܗܘܐ، ܕܐܟܝ ܥܒܪܐ ܬܡܐ ܚܝܘܬܐ؟ ܚܕ ܫܢܬܐ ܠܐ ܝܠܗ ܚܕܟܐ ܦܝܫܬ ܓܘ ܚܕ ܐܬܪܐ. ܕܘܙܝܬܐ ܥܕܢܐ ܐܢܐ ܡܛܐ ܠܝ ܥܠ ܐܬܪܐ ܕGreece، ܐܝܬ ܗܘܐ ܩܘܪܒܐ ܠܚܕ 10، 15 ܟܠܦܬ̈ܐ ܩܕ ܬܡܐ ܒܚܝܐ ܗܘܐ ܩܘܪܒܐ ܠ15 ܫܢ̈ܐ، ܩܕ ܡܢ ܟܠ ܕܘܟܬܐ reject ܝܗܘܐ. ܠܝܬ ܗܘܐ ܠܗܘܢ ܗܝܟ ܡܢܕܝ، ܐܚܟܝ ܒܚܝܐ ܝܗܘܐ. ܣܒܒ ܡܢ ܟܠ ܕܘܟܬܐ reject ܚܝܠ ܗܘܐ. ܐܝܡܢ ܚܙܐ ܠܗܘܢ ܩܐ ܕܝܝ ܕܪܡܢ ܐܬܢ ܓܢܘܟ ܒܕܐܗܐ ܟܠܦܬ، ܒܪܘܢܝ ܝܗܘܐ 13 ܝܪ̈ܚܐ ܠܘܒܠܝܢ ܥܠ Greece. ܐܡܝܪܗܘܢ ܓܢܘܟ ܐܬܝܐ ܕܒܩܠ ܓܢܘܟ ܓܘ ܕܐܗܐ ܩܘܢܝܐ، ܕܐܟܝ ܐܬܐ ܠܘܟ ܠܐܟܐ؟ ܐܡܝܪܝ ܐܚܪܢܐ ܐܬܝܢ. ܕܐܟܝ ܪܙܝܬ ܐܠܗܐ ܗܘܝܐ، ܐܕܝܐ ܝܐ ܒܬ ܐܙܠܢ ܝܐ ܦܝܫܢ. ܐܝܬܐ ܪܒܐ ܨܦܝܝ ܝܠܗ ܩܕ ܐܢܫܐ ܩܕܡܝܐ ܩܕ ܡܢ ܒܬܪ 15 ܫܢ̈ܐ ܬܡܐ ܘܟܐ ܫܩܠ ܠܗ ܐܡܪܝܟܐ ܐܢܐ ܝܘܢ. ܡܢ ܬܡܢܐ. ܩܪܬܐ ܓܢܗ ܕܘܓܒ ܠܗܘܢ ܐܚܪܢܐ ܐܘܪܚܐ ܦܬܚ ܠܗ ܘܐܬܐ ܠܢ، ܐܡܐ ܪܒܐ ܟܬܘܢܝܬܐ ܒܚܝܐ ܝܗܘܐ ܬܡܐ، ܪܒܐ ܟܬܘܢܝܬܐ. ܘܗܠ ܐܝܕܐ ܫܡܝܢ ܚܕܟܡܐ ܡܢ ܕܘܣܬܝ ܗܠ ܬܡܐ ܒܚܝܐ ܝܢܐ، ܗܪ ܚܝܘܬܐ ܝܠܗ، ܗܪ system ܒܚܝܐ ܝܢܐ. ܐܚܟܝ ܢܦܣ ܒܓܪܫܐ، ܒܓܪܫܐ ܐܚܪܢܐ ܦܠܚܢܐ ܗܠܒܬ ܝܠ̈ܐ ܙܥܘܪ̈ܐ ܐܚܪܢܐ ܬܡܐ ܓܘܪܘܣ، ܚܕܟܡܐ ܡܢ ܠܝܬ ܗܘܐ ܠܗܘܢ ܝܠ̈ܐ ܙܥܘܪ̈ܐ. ܐܕܝܐ ܝܠ̈ܐ ܙܥܘܪ̈ܐ 25 ܫܢ̈ܐ ܝܢܐ ܬܡܐ. ܐܚܪܢܐ ܡܕܪܣܐ ܒܪܫܐ ܝܢܐ، ܒܩܪܝܐ ܝܢܐ، ܐܚܪܢܐ ܗܘܝܢܐ ܡܐܟ ܝܘܢܝ̈ܐ، ܐܡܐ ܠܝܬ ܠܗܘܢ، ܗܝܟ ܡܢܕܝ ܠܝܬ ܠܗܘܢ ܬܡܐ ܩܕ ܬܢܝܬ، ܩܐ future ܗܘܝ ܠܗܘܢ ܬܚܡܢܝ، ܠܐ، ܐܚܪܢܐ ܒܚܝܐ ܝܢܐ ܝܘܡ ܩܐ ܝܘܡܐ. ܗܕܐ ܐܢܫܐ ܬܚܡܘܢ ܠܗ ܒܣ ܕܗܕܟܐ ܚܝܘܬܐ ܕܐܬܘܪ̈ܝܐ، ܗܕܟܐ refugee ܥܕܢܐ ܒܥܪܩܐ ܝܘܚ ܓܘ ܢܘܟܪܝܘܬܐ، ܟܡܐ ܟܡܐ ܡܢܕܝܢ̈ܐ ܨܘܢ̈ܐ ܩܘܘܡܐ ܝܢܐ ܒܪܝܫܢ، ܟܡܐ ܡܢܕܝܢ̈ܐ ܒܐܬܝܐ ܝܢܐ ܒܪܝܫܢ. ܚܕ ܡܢ ܟܠܦܬܐ ܕܝܢ ܐܝܓܗ ܕܥܪܝܩܐ ܝܢܐ ܗܘܝܐ ܝܢܐ ܡܢ ܚܕ ܐܬܪܐ ܕܝܘܪܘܦ ܝܢܐ ܪܚܘܝܐ ܗܘܐ ܓܘ ܚܕ ܐܬܪܐ ܐܚܪܬܐ، ܐܝܬ ܐܡܪܐ ܒܥܪܩܐ ܝܘܚ ܗܘܐ ܡܢ ܐܝܕܐ ܕܦܘܠܝܣ، ܒܪܬܘ ܗܘܝܬܐ ܝܠܗ ܪܒܐ ܙܥܘܪܬܐ، ܐܡܪܐ ܓܘ ܕܐܢܝ ܙܝܠܗ ܬܘܠܩܠܢ، ܙܝܠܗ ܝܪܝܟܐ ܘܡܝܐ، ܐܡܪܐ ܠܐ ܝܘܚ ܗܘܐ ܒܕܩܐ ܟܡܐ ܣܥܬ̈ܐ ܐܗܐ ܡܝܬܐ ܝܠܗ ܝܢ ܦܝܫܬܐ ܝܠܗ. ܐܝܬ ܥܕܢܐ ܐܡܪܐ ܡܘܫܟܚܐ ܠܢ ܐܘܚܟܐ ܚܕܝ ܠܢ ܒܣ ܐܢܐ ܕܘܢܝܐ ܝܗܒܐ ܠܗܘܢ ܩܬܢ. ܐܝܬ ܡܢ ܒܬܪ ܥܒܝܪܐ ܝܢܐ ܐܡܪܝܟܐ ܐܕܝܐ ܪܒܐ ܚܕܝܐ ܝܢܐ. ܩܕ ܒܩܪܝܐ ܝܘܚ ܪܒܐ ܡܢܢ ܐܬܪܐ ܕܒܣܝܡܘܬܐ، ܐܬܪܐ ܕܩܕ ܡܓܕ ܒܘܪܟܬܐ ܕܐܠܗܐ ܐܝܬܢ ܓܘܗ. ܟܡܐ ܣܬܢܬ ܠܢ ܩܕ ܓܢ ܡܘ ܩܪܝܐ ܝܘܬ، ܠܐܟܐ ܡܘܕܝ ܫܘܠܐ ܥܒܕܐ ܝܘܬ؟ ܠܐܟܐ ܐܢܐ ܕܐܟܝ ܕܐܡܪܝ، ܐܢܐ ܓܘ ܐܝܪܢ ܗܪ business ܩܕ ܩܪܐ ܠܝ، ܓܘ ܦܪܩܬܝ ܐܚܢܢ ܡܢ ܒܬܪ ܕܐܚܢܢ، ܡܐ ܟܠܦܬܝ ܓܒܝܪܝ ܡܢ ܚܢܡܝ ܒܪ ܙܘܓܝ، ܫܘܪܐ ܠܝ ܚܕ business ܦܬܚ ܠܝ، ܝܥܢܝ ܩܡ ܚܕ ܬܠܬ ܫܢ̈ܐ، ܬܠܬ ܐܪܒܥ ܫܢ̈ܐ. ܐܚܢܢ ܡܓܒܘܪ ܗܘܐ ܠܝ ܐܝܕܐ ܝܗܒܐ ܠܝ ܒܝܕ ܐܚܘܢܝ ܘܦܠܛ ܠܝ ܡܢ ܐܬܪܐ، ܘܐܬܐ ܠܝ ܠܐܟܐ، ܐܚܢܢ ܚܕ ܡܢܕܝ ܦܠܚ ܠܝ ܘܚܫ ܠܝ ܠܐܟܐ ܡܢܕܪܫ ܪܝܬ business ܚܕܟܐ ܩܪܝܐ ܠܝ، ܓܘ college ܩܪܝܐ ܠܝ ܘܗܠ ܚܕ ܩܪܛܝܣܐ ܙܥܘܪܐ ܫܩܠ ܠܝ ܘܡܢܕܪܫ ܫܘܪܐ ܠܝ ܒܕܐܗܐ system ܕܠܐܟܐ ܦܘܠܚܢܐ. ܐܝܢܐ ܕܘܙܝܬܘܢ ܫܘܠܐ ܕܐܕܝܐ ܒܥܝܬܘܢ ܝܕܥܝܬܘܢ ܡܘܕܝ ܝܠܗ، ܐܢܐ ܡܢ ܡܝܩܪܐ ܢܝܢܘܣ ܓܘ ܚܕ ܫܒܝܠܐ ܦܘܠܚܢܐ. ܓܘ ܚܕ ܫܘܠܐ. ܓܘ ܚܕ ܫܘܠܐ. ܒܫܝܢܐ ܐܬܝܬܘܢ ܚܕܐ ܓܗܐ ܐܚܪܬܐ ܥܠ ܚܘܪܙܢ. ܓܫܩܢ̈ܐ ܡܘܚܒ̈ܐ، ܒܥܝܢ ܫܕܢܘܟܘܢ ܩܕ ܐܙܚܢ ܚܕ ܣܗܡܐ ܐܚܪܢܐ ܕܢܢܘܐ ܫܘܚܐ ܙܚ ܠܗ ܡܘܝܕܠܐ، ܚܪܬܐ ܡܢܕܪܫ ܒܕ ܕܥܪܚܢ ܓܘ studio، ܥܡܘܟܘܢ ܒܬ ܗܘܚܢ ܥܡ ܥܙܝܙܢ ܓܢ. Oh my God! ܓܫܩܢ̈ܐ ܡܘܚܒ̈ܐ، ܝܬܘܢ ܥܡ ܚܘܪܙܐ ܕܢܝܢܘܐ، ܝܘܚ ܥܡ ܥܙܝܙܢ ܓܢ ܫܗܝܕܝ. ܓܢ، ܚܕ ܒܘܩܪܐ ܚܕܟܐ ܟܬܘܢ ܒܥܝܢ ܡܢܘܟ ܒܩܪܢ. ܡܘ ܐܝܬܢ ܚܕܟܐ ܬܢܚ interesting، positive ܡܢܕܝ ܓܘ ܐܬܘܪ̈ܝܐ؟ ܡܢ ܕܗܝ ܓܫܩܬ ܐܢ ܬܚܡܢܬܐ ܕܝܝ ܒܥܝܬ ܝܕܥܬ ܩܕ ܬܢܚ ܩܬܟ، positive، ܗܘ ܡܢܕܝ ܐܢܢܩܝܐ ܩܕ ܓܘ ܐܘܡܬܐ ܐܬܘܪܝܬܐ ܐܢܐ ܩܕ ܒܚܙܝܐ ܝܘܢ، ܐܝ ܝܠܗ ܩܕ ܚܙܝ ܐܢ ܓܫܩܚ ܟܠܢܐܝܬ ܥܠ ܟܠ ܐܘܡܘܬ̈ܐ ܕܐܗܐ ܕܘܢܝܐ، ܟܠ ܐܘܡܘܬ̈ܐ ܐܝܬܠܗܘܢ ܩܐ ܓܢܗ ܕܐܟܝ ܐܬܪܐ ܐܝܬܠܗܘܢ، ܚܕ ܫܘܠܛܢܐ ܐܝܬܠܗܘܢ، ܚܕ ܪܫܢܘܬܐ ܐܝܬܠܗܘܢ، ܐܝܬܠܗܘܢ ܚܕ ܥܦܪܐ ܐܝܬܠܗܘܢ، ܚܕ ܩܢܘܢܐ ܐܝܬܠܗܘܢ ܩܐ ܓܢܗ ܘܒܚܝܐ ܝܢܐ، ܘܪܒܐ ܡܢܗ ܕܦܠܝܛܐ ܡܢ ܐܬܪ̈ܘܬܐ. ܕܘܙ ܝܢܐ ܦܪܝܫܐ ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܕܕܘܢܝܐ. ܐܗܐ ܐܘܡܬܐ ܕܝܢ، the interesting, positive، 2000 ܬܢܚ ܚܘܪܕܝ ܫܢ̈ܐ، ܠܝܬܠܢ ܐܬܪܐ، ܠܝܬܠܢ ܪܫܢܘܬܐ، ܠܝܬܠܢ ܫܘܠܛܢܐ، ܠܝܬܠܢ ܗܝܟ ܡܢܕܝ، ܠܝܬܠܢ ܚܕ ܩܘܫܘܢ، ܐܝܢܐ ܐܕܝܐ ܐܢܐ ܘܐܢܬ ܐܗܐ ܠܫܢܐ ܗܡܙܘܡܐ ܝܘܚ. ܐܝܐ ܝܠܗ ܚܕ ܕܢܐ ܡܐܟ ܬܢܚ diamond، ܝܠܗ ܡܐܟ ܚܕ ܕܗܒܐ ܩܕ ܐܠܗܐ ܠܐ ܝܠܗ ܫܒܝܩܢ ܗܠ ܕܐܕܝܐ، ܘܠܐ ܫܒܩ ܠܢ ܙܐ. ܩܕ ܐܗܐ ܐܘܡܬܐ ܗܠ ܕܐܕܝܐ ܕܝܠܗ ܒܚܝܐ، ܠܐ ܒܗܝܟ ܚܕ ܬܢܚ ܩܕ ܚܨܐ ܗܘܐ ܠܗ. ܐܡܐ ܐܡ ܐܘܡܬܐ ܐܘܚܟܐ ܚܨܘ ܚܝܠܢ ܠܗ ܩܐ ܥܒܝܕܐ ܠܗ، ܐܘܚܟܐ ܡܘܝܕܐ ܠܗ ܐܝܢܐ ܩܕ ܥܕܢܐ ܕܓܘ ܥܕܢܐ ܕܐܣܩܐ، ܒܐܬܝܐ ܝܢܐ ܡܛܝܢܐ ܠܥܒܝܕܐ ܠܗ ܗܝܘܪܢܐ ܩܐ ܥܒܝܕܐ ܠܗ. ܐܗܐ ܗܝܟ ܕܘܟܬܐ، ܗܝܟ ܐܘܡܬܐ ܐܚܬܘܢ ܠܐ ܚܙܝܬܘܢ ܩܕ ܚܕ ܫܢ̈ܐ، ܚܕܟܡܐ ܐܘܡܬ̈ܐ ܟܐ ܬܢܝ ܐܢܐ ܐܬܘܪ̈ܝܐ ܐܚܢܢ ܦܪܝܩܐ ܚܝܫܢܐ، ܚܕ ܡܢܕܝ ܠܐ ܕܦܝܫܐ ܡܢܗ. ܐܡܐ ܐܕܝܘܡ ܝܘܡܐ ܗܠܐ ܗܡܙܘܡܐ ܐܚܢܢ. ܕܘܙ. ܥܓܘܒܢܐ ܥܕܢܐ ܐܡܪܢܐ، ܕܐܝܟܐ ܕܐܡܪܬ ܡܢ ܒܝܬ ܢܗܪܝܢ even ܬܝܢ ܡܢ ܐܬܘܪ̈ܝܐ. ܕܘܙ ܝܢܐ. ܪܒܐ ܡܢܝܗܝ ܥܓܘܒܢܐ، ܐܡܪܐ ܗܠܐ ܐܚܬܘܟܘܢ ܒܚܝܐ ܝܬܘܢ. ܗܠܐ ܚܝܐ ܝܬܘܢ. ܘܕܡܓܕ ܝܠܗ ܥܠܬܐ ܕܫܘܗܪܐ ܩܕ ܒܘܫ ܪܘܚ ܠܫܢܢ، ܚܡܚ ܠܗ ܥܠ ܚܕ ܡܢܕܝ، ܬܘܢܝܐ ܥܒܕ ܠܘܟ ܩܕ ܓܘ ܟܬܘܢܘܬܐ ܒܟܠܝܐ ܝܘܚ ܡܘܝܕܐ ܠܗ. ܐܬܢ ܕܐܟܝ ܒܬܚܡܢܬܐ ܕܓܢܘܟ، ܕܐܟܝ ܚܙܝܐ ܠܘܟ ܟܠܝܬܐ ܕܐܬܘܪ̈ܝܐ ܡܘܝܕܐ ܠܗ ܓܘ ܕܐܢ ܙܒܢܐ ܕܩܕ ܚܕܟܐ ܟܬܘܢܘܬܐ ܐܬܐ ܠܗ ܒܪܝܫܢ، ܓܘ ܕܐܢ ܡܢܕܝܢ̈ܐ ܕܩܘܡ ܠܗܘܢ ܒܪܝܫܢ، ܓܘ ܐܬܪܐ ܝܢ ܓܘ ܣܘܪܝܐ ܚܙܐ ܠܢ ܪܒܐ ܡܢܕܝܢ̈ܐ ܐܬܐ ܠܗܘܢ ܒܪܝܫܢ. ܕܐܟܝ ܚܙܝܐ ܠܘܟ ܟܠܝܬܐ؟ Enough ܝܗܘܐ ܟܠܝܬܐ ܝܢ ܒܚܫܒܐ ܕܟܐ ܡܨܝ ܗܘܐ ܒܘܫ ܨܦܝܝ ܓܘܓܝ ܗܘܐ ܐܬܘܪ̈ܝܐ؟ ܐܚܪܢܐ ܐܢ ܬܚܡܢܚ ܩܕ ܒܘܫ ܨܦܝܝ ܟܐ ܡܨܝ ܗܘܐ ܓܘܓܝ ܗܘܐ، ܐܝܐ ܓܘܫܬܢ ܒܐܬܝܐ ܝܠܗ ܡܢ ܩܕܡ ܕܐܢܝ ܩܨܬ̈ܐ ܩܕܡܝ̈ܐ ܗܘܐ. ܩܕ ܠܐ ܝܘܢ ܒܚܫܒܐ ܗܝܟ ܚܕ ܐܬܘܪܝܐ ܐܝܘܐ ܐܗܐ ܚܘܠܡܐ ܚܙܝܐ ܩܕ ܚܕ ܗܕܟܐ ܡܢܕܝ ܒܬ ܐܬܐ ܒܪܝܫ ܕܝܢ. ܣܒܒ ܐܚܢܢ ܟܠ ܚܕ ܬܚܡܘܢܐ ܝܘܚ ܗܘܐ ܩܐ ܚܕ ܡܢܬܝܬܐ، ܚܕ ܕܥܬܝܕ ܪܒܐ ܨܦܝܝ. ܘܐܝܐ ܬܚܡܢܬܐ ܩܕ ܓܪܓ ܬܚܡܢܚ ܗܘܐ ܠܗ، ܐܝܐ ܐܚܢܢ ܒܪܚ ܚܫ ܠܗ. ܐܡܐ ܡܕܠ ܒܬܪܗ ܐܕܝܐ ܪܒܐ ܨܦܝܝ ܟܠܝ ܠܢ ܡܘܝܕܐ ܠܗ. ܘܗܘܐ ܠܗ ܚܕ ܕܢܐ ܡܐܟ ܬܢܚ lesson، ܚܕ درس ܗܘܐ ܠܗ ܩܐ ܕܝܢ، ܚܕ experience ܗܘܐ ܠܗ، ܩܕ ܗܡܫܐ ܗܘܐ ܠܢ ܚܕ ܚܘܝܕܐ ܐܚܢܢ ܡܘܝܕܐ ܠܗ. ܐܢ ܗܘܐ ܠܢ ܚܘܝܕܐ، ܥܕܢܐ ܕܗܕܟܐ ܡܢܕܝܢ̈ܐ ܐܚܢܢ ܐܢ ܒܥܝ ܩܒܡܝ ܠܐ ܩܒܡܝ. ܕܒܚ ܟܠܢ ܚܨܐ ܚܨܐ ܕܥܒܝܕܐ ܠܗ، ܟܠܢ ܡܘܝܕܐ ܠܗ ܒܝܗܒܚ، ܒܫܩܠܚ، ܒܬܚܡܢܚ، ܗܪ ܕܐܟܝ ܚܙܐ ܠܘܟܘܢ ܓܘ ܕܐܢܝ ܩܨܬ̈ܐ ܕܩܕ ܗܘܐ ܠܗܘܢ، ܟܠ ܥܘܡܪ̈ܢܐ ܡܘܝܕܐ ܠܗ، ܟܠ ܥܠܡܐ ܡܘܝܕܐ ܠܗ، ܟܠ ܐܘܡܬܢ ܡܘܝܕܐ ܠܗ، ܐܝܟܐ ܕܦܪܝܬܐ ܕܐܗܐ ܕܘܢܝܐ ܩܕ ܒܚܙܝܬܘܢ ܡܘܝܕܐ ܠܗ ܗܘܐ. ܝܥܢܝ ܚܫܐ ܗܘܝ ܚܠܒܐ ܟܠܢ. ܠܝܬ ܗܘܐ ܬܦܘܬ ܐܢܐ ܡܢ ܕܐܗܐ ܐܬܪܢ، ܐܢܝ ܕܘܣܬ مثلا ܐܬܘܪ̈ܝܐ ܡܢ ܕܐܗܐ ܐܬܪܢ، ܟܠܢ ܚܨܐ ܥܒܝܕܐ ܠܗ. ܪܒܐ ܨܦܝܝ ܚܘܝܕܐ ܗܘܐ، ܐܝܬ ܠܝ ܗܝܒܝ ܒܚܝܠܐ ܕܐܠܗܐ ܚܘܝܕܐ ܕܐܙܠ ܩܕܡܝܐ، ܩܕ ܟܠܢ ܐܚܟܝ ܒܚܕ ܫܡܐ ܕܐܘܡܬܐ ܐܬܘܪ ܗܘܚ ܡܢܬܝܢ̈ܐ ܓܘ ܚܝܘܬܢ، ܓܘ ܚܩܠܐ ܕܐܘܡܬܢܝܘܬܢ، ܓܘ ܟܠ ܕܘܟܬܐ. ܒܚܝܠܐ ܕܐܠܗܐ، ܒܚܕ ܓܢܐ ܟܠ ܟܠܝ ܠܗܘܢ، ܕܡܓܕ ܒܚܕ ܠܒܐ ܟܠ ܟܠܝ ܠܗܘܢ، ܪܚܩܐ ܡܢ ܐܝܬܘܟ، ܐܝܬܝ، ܪܚܩܐ ܡܢ ܡܪܘܟ، ܡܪܝ، ܘܐܗܐ ܝܗܘܐ ܚܕ ܪܓܫܬܐ ܪܒܐ ܓܘܪܬܐ ܩܐ ܐܬܘܪ̈ܝܐ. ܓܢ ܐܝܬܠܘܟ ܪܒܐ ܫܥܪ̈ܐ ܫܦܝܪ̈ܐ. ܐܢܐ ܓܢܝ ܝܘܢ ܪܒܐ ܡܚܒܢܬܐ ܕܫܥܪ̈ܐ. ܘܐܗܐ ܫܥܪ ܚܪܬܐ ܩܕ ܐܡܝܪܐ ܝܘܬ ܒܝܗ ܝܘܢ، ܚܕܟܐ ܒܣ ܗܡܙܡܚ ܚܪܬܐ ܒܬ ܐܙܠܚ ܡܘܝܕܐ ܠܗ ܒܬ ܚܙܚ ܠܗ. ܠܐ ܓܪܒܬ ܘܠܐ ܡܢܫܬ. ܗܡ ܪܒܐ ܚܫܢܬܐ ܝܠܗ، ܗܡ ܪܒܐ ܬܝܢܐ، ܠܐ ܡܨܢ ܫܡܗ ܡܬܢܐ ܫܘܦܪܐ، ܟܘܢ ܠܝܬܢ ܫܘܦܪܐ ܓܘ ܕܐܢ ܙܠܘܡܝ̈ܐ ܕܩܕ ܒܪܝܫܢ ܥܒܕ ܠܗܘܢ. ܐܝܢܐ ܒܘܫܪܐ ܫܦܝܪܬܐ ܡܚܙܝܐ ܠܗ ܩܕ ܡܘ ܒܪܝܫܢ ܐܬܝܬܐ ܝܠܗ ܘܡܘ ܕܘܢܐ ܥܒܕܐ ܒܪܝܫܢ. ܟܐ ܡܨܝܬ ܚܕܟܐ ܓܢܘܟ ܒܣ details ܩܬܢ ܗܩܬ؟ ܚܙܝܡܘܢ، ܥܕܢܬܐ ܕܐܢܐ ܗܕܟܐ ܟܐ ܡܨܢ ܬܢܢ ܩܕ ܥܕܢܬܐ ܕܐܢܝ ܩܨܬ̈ܐ ܨܘܢ̈ܐ ܩܕ ܩܘܡ ܠܗܘܢ ܓܘ ܕܐܗܐ ܐܘܡܬܐ ܕܝܢ، ܓܘ ܣܘܪܝܐ، ܓܘ ܚܒܘܪ، ܓܘ ܢܝܢܘܐ، ܠܐ ܒܬܦܘܬ ܐܝܟܐ، ܓܘ ܡܬܚܐ ܕܚܕܟܡܐ ܪ̈ܦܦܐ، ܓܢܝ ܡܘܬܒܐ ܠܝ ܫܘܦܐ ܕܚܕ ܦܪܨܘܦܐ ܕܩܕ ܚܫܒ ܬܡܐ ܒܚܝܐ ܝܠܗ، ܒܫܢ̈ܐ، ܐܝܬܠܗ ܟܠܦܬ ܩܐ ܓܢܗ، ܚܕ ܒܝܬܘܬܐ ܒܢܝܐ ܝܠܗ. ܘܠܐ ܣܦܪܬܐ ܐܬܐ ܠܗ ܚܕ ܡܢܕܝ ܩܘܡ ܠܗ، ܡܐ ܚܕ ܪܘܕܢܐ ܐܬܐ ܠܗ ܚܕ ܡܢܕܝ ܩܘܡ ܠܗ. ܚܕܟܡܐ ܥܕܢܬ̈ܐ، ܥܕܢܐ ܩܕ ܐܢܬ ܐܡܪܚ ܩܕ ܡܫܘܚܝܬ̈ܐ ܚܘܫܚܝܬ̈ܐ ܚܛܪܓܡ ܝܢ ܒܠܟܐ ܒܟܬܒܐ ܪܒܐ ܒܚܕܢ ܩܕ ܚܙܢ ܒܟܬܒܐ. ܐܝܢܐ ܚܕܟܡܐ ܥܕܢܬ̈ܐ ܐܝܬܢ ܩܕ ܒܥܝܬ ܟܬܒܬ ܚܕ subject ܒܐܬܝܐ ܝܠܗ ܓܘ ܬܚܡܢܬܘܟ، ܫܡܐ ܦܪܫܬ ܘܒܟܬܒܬ. ܘܚܕܟܡܐ ܥܕܢܬ̈ܐ subject ܠܝܬܢ. ܐܗܐ ܠܐ ܓܪܒܬ ܘܠܐ ܡܢܫܬ، ܠܝܬ ܗܘܐ ܠܗ subject ܩܐ ܕܝܝ. ܐܚܟܝ ܓܘ ܡܬܚܐ ܕܬܢܚ ܓܘ ܟܡܐ ܪ̈ܦܦܐ ܩܕ ܝܘܢ ܝܬܝܒܐ ܓܘ ܫܠܝܘܬܐ ܕܓܢܝ، ܓܘ ܒܢܘܫܝܘܬܐ، ܓܘ ܒܝܬܐ، ܬܘܚܡܢܝ ܐܢ ܚܕ ܒܚܕ ܓܗܐ ܐܬܪ ܕܒܝܬܝ، ܡܚܝ ܫܡܛܝ ܠܗ ܥܒܪܝ ܓܘܗ، ܕܐܟܝ ܒܬ ܗܘܝܐ. Especially ܥܕܢܬܐ ܕܩܕ ܒܚܙܝܐ ܝܘܬ ܦܠܓܐ ܕܠܐ ܝܠܗ ܡܢܕܝ ܩܘܘܡܐ ܝܠܗ. ܟܬܒ ܠܗ، ܓܢܗ ܐܬܐ ܠܗ ܟܬܒ ܠܗ، ܟܬܒ ܠܗ ܡܐ ܚܕ ܗܩܝܬ ܕܗܘܐ ܠܗ ܒܟܬܒܐ ܓܢܗ، ܗܘ ܡܢܕܝ ܕܩܕ ܩܘܡ ܠܗ ܕܘܙܘܬܗ. ܐܚܪܢܐ ܐܝܢܐ ܓܘ ܟܠ ܚܕ ܟܬܝܒܬܐ ܓܪܓ ܕܐܟܝ ܫܪܘܝܐ ܝܘܬ ܡܢ ܐܘܡܬܘܟ ܘܠܐ ܦܪܩܐ ܒܡܘܕܝ ܟܬܢܝ. ܚܕ ܗܝܒܝ ܓܪܓ ܓܘܗ ܗܘܝܐ. ܚܕ ܗܝܒܝ ܓܪܓ ܓܘܗ ܗܘܝܐ ܩܕ ܡܕܥܬ ܩܐ ܕܐܗܐ ܐܘܡܬܘܟ، ܡܕܥܬ ܩܐ ܐܘܡܘ̈ܬܐ ܐܚܪ̈ܢܐ ܩܕ ܐܚܢܢ ܗܠܐ ܚܝܚ، ܐܚܢܢ ܗܠܐ ܦܝܫܚ ܘܒܬ ܦܝܫܚ ܙܐ. ܘܕܐܝ، ܐܝܐ ܩܨܬ ܗܕܟܐ ܗܘܐ ܠܗ ܐܢܐ ܟܬܝܒܐ ܠܝ ܕܘܙܘܬܐ ܗܘܝܬܐ ܒܚܫܒܢ ܐܘܡܬܢ ܐܝ ܒܣܝܡܐ ܪܕܝܘܢܐ ܐܗܐ ܫܘܠܐ ܩܕ ܦܠܛ ܠܗ ܘܐܝ ܒܣܝܡܐ ܐܝܬ ܠܝ ܪܒܐ ܛܥܢܬܐ ܕܡܢܬܐ ܐܢܐ ܦܪܨܘܦܐܝܬ ܡܢ EMBSAT، ܬܝܒܝ ܝܢ ܩܕ ܪܒܐ ܗܘܐ ܠܗ ܗܝܪܢܬܐ ܓܘ ܕܐܗܐ ܚܕ ܫܘܠܐ ܫܦܝܪܐ ܩܕ ܦܠܛ ܠܗ، ܗܪ ܗܕܟܐ ܡܢ ܥܒܘܕ̈ܐ ܕEMBSAT، ܡܝܩܪܐ ܡܬܝܘ ܠܝ، ܡܝܩܪܐ ܐܢܘܐܝܠ، ܣܬܝܒ ܥܙܝܙܐ، ܕܡܓܕ ܣܪܓܝܢܐ ܪܒܐ، ܕܡܓܕ ܪܒܐ ܙܚܡܬ ܓܪܫ ܠܗܘܢ، ܗܘܝ ܒܣܝܡ̈ܐ، ܐܝܬ ܠܝ ܗܝܒܝ ܩܕ ܐܘܡܬܢ ܕܐܗܐ ܗܘܝ ܡܘܒܣܡܐ ܒܕܐܗܐ video ܩܕ ܦܠܛ ܠܗ. ܐܘܡܬܐ ܟܠܗ ܡܘܚܒܬܐ ܝܠܗ ܘܐܢܝ ܓܢܬ̈ܐ ܩܕ ܠܐ ܝܢܐ ܕܐ ܚܙܝܐ ܝܢ ܒܥܝ ܡܢܕܪܫ ܚܙܝ ܠܗ، ܐܕܝܐ ܒܬ ܫܕܘܟܘܢ ܝܘܢ ܩܕ ܦܘܫܘܢ ܥܡܢ ܘܐܙܠܚ ܐܗܐ ܡܫܘܚܬܐ ܫܦܝܪܬܐ ܥܡ ܓܢ ܫܗܝܕܝ ܓܫܩܚ ܠܗ ܡܘܝܕܠܐ. ܐܢܐ ܟܠܗ ܐܢܫ̈ܐ ܝܠܗ ܕܝܠܗ ܥܝܪܩ ܙܐ ܐܬܢܒܐ ܠܗ ܗܠ ܐܝܟܠܝ. ܣܒܒ ܫܡܥ ܠܢ ܩܕ ܐܢܐ ܦܠܫ̈ܐ ܕܕܥܫ ܗܘܠܗ ܡܛܝܐ ܩܘܪܒܐ ܕܬܠܣܩܘܦ، ܡܬܐ ܕܬܠܣܩܘܦ. ܐܠܗܐ ܗܝܪ ܐܢܐ ܐܢܫ̈ܐ ܟܠܝܗܝ. So as you can see, we're stuck in a ton of traffic. Karkosh, the village we were just in, came under attack. Everyone is fleeing. We're told upwards of 10,000 Christians are fleeing the area right now. Religious strife between Sunnis and Shias, along with deep separatist sentiments among Kurds in the north. And then there are other minorities like Christians and Turkmen who are in a dire position, as Lucy Kafanov explains. These are Iraq's newest refugees. In a single day, tens of thousands of Iraqi Christians were forced to flee their homes. Located only a short distance from Mosul, these towns are home to Iraq's heavily persecuted Assyrian Christian community. ISIS militants kidnapped at least 90 people from predominantly Christian villages inside Syria. According to the Assyrian Human Rights Network, between 70 and 100 people, mostly, they said, women, children, and the elderly. As one woman, Martha, told the Associated Press, she doesn't know if her loved ones are alive or if, like so many others, they've been slaughtered. ISIS insurgents blew up a church on Easter Sunday. ܫܡܫܐ ܠܙܪܩܐ، ܩܠܐ ܕܗܘܪ ܫܡܥ ܠܝ. ܫܡܫܐ ܠܙܪܩܐ، ܩܠܐ ܕܗܘܪ ܫܡܥ ܠܝ. ܟܐ ܕܪܐ ܠܝ ܒܫܡܝܐ، ܥܝܒܬ̈ܐ ܟܐ ܡܚܙܐ ܠܝ. ܬܪܥܐ ܕܒܝܬܝ ܟܕ ܝܗܘܐ ܕܒܝܪܐ، ܦܬܝܚܐ ܚܙܐ ܠܝ. ܒܟܝܐ ܕܛܦܝܠܐ ܙܥܘܪܐ ܘܗܘܪܐ ܕܒܢܝ̈ ܐܘܡܬܝ ܫܡܥ ܠܝ. ܕܝܗܘܐ ܠܒܝܫܐ ܟܘܡܐ، ܥܠ ܚܒܘܪ ܡܚܐ ܠܝ. ܚܫܐ ܕܙܒܢܐ ܒܓܘ ܕܐܘܡܬܢ ܡܢܕܪܫ ܫܪܐ ܠܗ. ܝܐ ܪܒ، ܐܗܐ ܕܝܗܘܐ ܠܐ ܚܫܝܚܐ، ܡܢ ܕܐܢܝ ܐܬܪܐ ܐܬܐ ܠܗ. ܡܢ ܒܬܪ 100 ܫܢ̈ܐ، ܚܕ ܗܕܟܐ ܙܠܘܡܝܐ ܒܐܘܡܬܢ ܒܪܐ ܠܗ. ܐܝܬ ܗܘܐ ܠܢ ܓܢܬܐ ܕܘܪܕܐ، ܪܝܚܐ ܒܣܝܡܐ. ܘܪܕܐ ܒܫܘܦܪܐ ܦܪܝܫܐ، ܚܕ ܫܡܐ ܪܫܝܡܐ. ܒܗܪܐ ܕܫܡܫܐ ܠܐ ܡܚܝܬܐ ܥܠܝܗܝ، ܦܝܫ ܠܗܘܢ ܫܡܝܛܐ. ܐܢ ܘܪ̈ܕܢ ܫܦܝܪ̈ܐ، ܡܢ ܓܢܬܝܗܝ ܦܝܫ ܠܗܘܢ ܕܪܝܕܐ. ܢܗܪܐ ܕܚܒܘܪ ܟܕ ܝܗܘܐ ܦܝܫܐ ܝܕܝܥܐ ܒܕܪ̈ܐ، ܦܝܫ ܠܗ ܨܗܝܐ ܟܕ ܡܛܐ ܠܗܘܢ ܐܢܝ ܨܘܢ̈ܐ ܙܒܢܐ. ܐܢ ܡܝ̈ܐ ܨܦܝ̈ܐ ܕܢܗܪܐ ܥܠ ܕܡܐ ܗܘܐ ܠܗܘܢ ܡܕܡܘܝܐ، ܒܚܙܝܬܐ ܕܥܠܝܗܝ ܡܢ ܓܘܢܚܐ ܨܘܢܐ ܗܘܐ ܠܗܘܢ ܗܩܘܝܐ. ܥܠ ܒܝܬ ܐܪܟܐ ܕܢܝܢܘܐ ܐܢܬ ܡܚܐ ܠܘܟ. ܥܠ ܒܝܬ ܐܪܟܐ ܕܢܝܢܘܐ ܐܢܬ ܡܚܐ ܠܘܟ. ܠܐ ܡܨܘ ܡܐܟ ܟܬܒܐ ܓܘ ܕܥܝܢܘܟ ܚܙܐ ܠܘܟ. ܐܘܡܘܬ̈ܐ ܢܘܟܪ̈ܝܐ ܠܐ ܒܘܩܪܗܘܢ ܥܠܬܐ ܡܢܘܟ. ܣܒܒ ܝܗܘܐ ܡܢ ܐܘܡܬܐ ܐܬܘܪ ܐܢܬ ܙܕܥ ܠܘܟ. ܐܢ ܥܬܝܩܐ ܕܐܬܘܪ ܟܠܗ ܫܡܝܛܐ ܠܘܟ. ܐܢ ܥܬܝܩܐ ܕܐܬܘܪ ܟܠܗ ܫܡܝܛܐ ܠܘܟ. ܠܒܐ ܕܟܠ ܙܠܡ ܡܐܟ ܓܢܘܟ ܡܘܚܕܐ ܠܘܟ. ܠܐ ܝܕܥ ܠܘܟ ܓܘ ܕܐܘܡܬܢ ܡܘܕܝ ܒܪܐ ܠܘܟ. ܐܢ ܐܝܬܠܘܟ ܐܠܗܐ، ܐܢ ܐܝܬܠܘܟ ܐܠܗܐ، ܛܠܘܒ ܡܢܗ. ܐܫܘܪ̈ܝܐ ܠܐ ܚܙܝ. ܠܐ ܓܪܒܬ، ܠܐ ܓܪܒܬ ܫܝܦܬ ܬܫܥܝܬܢ ܐܘܦ ܙܐ ܫܡܢ. ܒܐܠܦ̈ܐ ܕܫܢ̈ܐ ܬܫܥܝܬܐ ܝܠܗ ܟܬܝܒܬܐ ܡܢܢ. ܠܐ ܡܢܫܬ، ܟܡܐ ܕܡܚܬ ܒܬ ܚܝܠܢܬ ܩܬܢ. ܒܬ ܐܬܐ ܗܘ ܝܘܡܐ ܕܒܬ ܫܩܠܚ ܠܗ ܡܢܘܟ ܒܝܬܐ. ܐܫܘܪ̈ܝܐ ܝܘܚ، ܐܫܘܪ̈ܝܐ ܝܘܚ، ܗܝܡܢܘܬܢ ܝܠܗ ܡܫܝܚܝܬܐ. ܒܐܠܦ̈ܐ ܕܫܢ̈ܐ ܒܕܐܗܐ ܫܡܐ ܩܡ ܙܠܡ ܟܠܝܬܐ. ܐܘܡܬܢ ܐܚܪܢܐ ܠܐ ܚܙܝܬ ܠܗ ܩܕ ܗܘܝܐ ܫܠܝܬܐ. ܣܒܒ ܒܝܕ ܒܪܝܢܗ ܡܪܢ ܝܫܘܥ ܡܫܝܚܐ ܦܝܫܬܐ ܝܠܗ ܒܪܝܬܐ. ܣܒܒ ܒܝܕ ܒܪܝܢܗ ܡܪܢ ܝܫܘܥ ܡܫܝܚܐ ܦܝܫܬܐ ܝܠܗ ܒܪܝܬܐ. ܓܫܩܢ̈ܐ ܡܘܚܒ̈ܐ، ܐܝܬܠܝ ܗܝܒܝ ܩܕ ܗܘܝܬܘܢ ܡܘܒܣܡܐ ܗܠ ܐܟܐ ܡܢ ܚܘܪܙܐ ܕܢܝܢܘܐ. ܝܘܚ ܥܡ ܡܝܩܪܐ ܓܢ ܫܗܝܕܝ. ܓܢ، ܚܕ ܒܘܩܪܐ ܒܥܝܢ ܒܩܪܢ ܡܢܘܟ. ܐܢܐ ܐܕܝܘܡ ܪܒܐ ܒܘܩܪ̈ܐ ܐܝܬܠܝ ܡܢܘܟ. ܟܠܗ ܡܫܘܚܝܬܘܟ ܝܢܐ ܐܘܡܬܢܝ̈ܐ ܝܢ ܚܕ ܒܣ ܕܚܘܒܐ ܙܐ ܟܬܢܬ ܡܫܘܚܬܐ؟ ܡܫܘܚܝܬ̈ܐ ܩܕ ܐܢܐ ܒܟܬܒܐ ܝܘܢ ܝܢܐ ܩܕ ܬܢܚ ܩܐ 180 ܝܐ 70، ܬܢܚ 80 ܝܢܐ ܐܘܡܬܢܝ̈ܐ. ܚܕ 30 ܐܡܘܢܐ ܡܢܝܗܝ ܝܢܐ ܒܣ ܕܚܘܒܐ ܟܬܒܢ، ܗܝ. ܒܣ ܕܚܘܒܐ ܕܟܬܝܒܐ ܝܘܢ ܩܘܪܒܐ ܠܚܕ، ܐܝܬܠܝ ܚܕ 15 ܥܕܢܐ ܕܒܣ ܕܚܘܒܐ ܟܬܝܒܐ ܝܘܢ، ܗܝ. ܪܒܐ ܒܚܕܚ ܫܕܪܬ ܠܗܘܢ ܩܬܢ ܝܢ ܡܝܬ ܠܗܘܢ ܓܢܘܟ ܩܪܬ ܠܗܘܢ ܓܘ ܕܐܗܐ ܚܘܪܙܐ ܥܡܢ؟ ܒܣܡܬܐ. ܐܢܐ ܕܐܟܝ ܒܝܕܥܝܬܘܢ ܐܢܐ ܚܕ ܕܢܐ ܒܫܢܬܐ 2011 ܓܪܘܒܐ ܝܘܢ ܚܕ ܕܢܐ CD ܙܪܙܢ ܗܘܐ ܡܢ ܡܫܘܚܝܬ̈ܐ ܕܓܢܝ. ܩܕ ܦܪܩ ܠܗܘܢ ܩܘܪܒܐ ܠܚܕ ܬܡܢܝܐ ܬܫܥܐ ܥܕܢܐ، ܟܠ record ܗܘܐ ܠܗܘܢ، master ܗܘܐ ܠܗܘܢ، ܦܝܫ ܠܗܘܢ ܓܘ studio. ܐܚܪܢܐ ܒܐܬܝܐ ܝܗܘܐ ܩܐ ܦܠܛܬܐ، ܩܕ ܐܚܪܢܐ ܚܕ ܩܨܬ ܗܘܐ ܠܗ ܬܦܝܩ ܠܝ ܒܪܒܝ ܡܝܫܐ ܐܫܘܪܝܢ. ܩܕ ܐܚܪܢܐ ܗܘܐ ܠܗ مثلا ܩܨܬ CD ܕܪܒܝ ܡܝܫܐ ܗܘܐ ܠܗ، ܐܚܪܢܐ ܥܠ ܕܐܘܐ ܦܠܚ ܠܢ ܗܠ ܕܚܫܝܬܐ ܡܢ ܒܬܪ ܕܐܝܐ 2012 ܐܘܐ release ܗܘܐ ܠܗ، ܘܐܚܪܢܐ ܐܕܝܐ ܦܝܫ ܠܗ CD، ܦܝܫ ܠܗ ܓܘ studio. ܐܕܝܐ ܕܗܪ ܕܐܟܝ ܒܟܬܒܐ ܝܘܢ ܗܪ ܒܙܝܕܐ ܝܢܐ ܥܠܗ، ܡܢܕܪܫ ܒܪܫܢ record ܡܗܕܢ. ܐܚܪܢܐ ܗܠ ܐܟܐ ܗܝ. ܐܡ ܐܗܐ CD ܩܕ ܒܬ ܦܠܛ ܐܕܝܐ، ܐܝܬܠܝ ܗܝܒܝ ܒܓܠܕܘܬܐ ܦܠܛ، ܠܐ ܝܕܥ، ܡܫܘܚܝܬ̈ܐ ܟܠܗ ܕܝܢܐ ܝܢܐ ܒܐܪܒܥܐ ܩܠܐ ܦܪܝܫܐ ܝܢܐ. ܐܢܐ ܓܢܝ ܟܠܗ ܐܡܝܪܐ ܝܘܢ ܓܘ studio، record ܗܘܝܐ ܦܪܝܩܐ ܝܗܘܐ. ܚܕ ܬܚܡܢܬܐ ܐܬܐ ܠܗ ܐܡܪܢ ܩܕ ܟܠܗ ܥܒܕܚ ܠܗܘܢ ܒܐܪܒܥܐ ܩܠܐ ܣܒܪ. ܩܕ ܪܒܐ ܐܝܩܪܐ ܝܠܗ ܩܬܝ ܩܕ ܡܫܘܚܝܬ̈ܐ ܕܝܝ ܒܬ ܦܝܫܝ ܩܪܝܐ ܒܝܕ ܪܒܝ ܡܝܫܐ ܐܫܘܪܝܢ، ܘܗܪ ܗܕܟܐ ܒܡܝܩܪܬܐ ܫܪܠܘܬ، ܘܗܪ ܗܕܟܐ ܡܝܩܪܬܐ ܐܘܕܝܠ، ܘܐܢ ܗܘܝ ܟܡܐ ܥܕܢܐ ܕܓܢܝ ܒܩܪܢ ܝܘܢ ܦܝܫܝ ܚܕܟܡܐ ܥܕܢܐ ܩܐ ܓܢܘܟ ܕܐܟܐ. ܒܚܝܠܐ ܕܐܠܗܐ ܚܙܚ ܕܐܟܝ ܒܬ ܗܘܝܐ. ܡܫܘܚܬܐ ܪܒܐ ܐܢܢܩܝܬܐ ܝܠܗ ܟܬܒܬܐ، ܐܝܢܐ ܗܝ ܩܪܝܬܐ ܕܐ. ܐܝܬܠܗ ܚܕ special ܕܘܟܐ ܩܕ ܕܐܟܝ ܬܢܝ ܩܐ جذبت ܕܥܒܕ ܒܫܡܥܐ ܝܠܗ ܩܪܝܬܐ ܕܐܝܬܠܗ، ܘܗܡܘܢܢ ܩܕ ܪܒܐ ܨܦܝܝ ܦܪ̈ܨܘܦܐ ܐܬܢ ܦܪܝܫܐ ܝܘܬ ܩܕ ܐܢܝ ܩܪܝ ܠܗܘܢ ܩܬܘܟ، ܘܐܢ ܦܠܛ ܠܗ ܣܝܕܝܘܟ ܡܢܕܪܫ ܐܬܝܬ ܓܘ show. ܒܚܝܠܐ ܕܐܠܗܐ ܣܝܕܝܘܟ ܙܐ ܡܝܬ ܠܗ، ܐܚܢܢ ܪܒܐ ܒܚܕܚ ܩܕ ܫܩܠܚ ܫܡܥܚ ܠܗ ܙܐ، ܡܒܣܡܚ ܒܝܗ. ܟܠܢ ܐܬܘܪ̈ܝܐ ܝܘܚ، ܒܝܕܥܝܐ ܝܘܚ ܩܕ ܡܘܕܝ ܡܢܕܝܢ̈ܐ ܨܦܝܝ ܐܝܬܠܢ، ܡܘܕܝ ܡܢܕܝܢ̈ܐ ܚܪܒܐ ܐܝܬܠܢ. ܐܢܐ ܓܢܝ ܚܘܫܝ ܠܐ ܐܬܝܐ ܡܢ ܕܐܗܐ ܡܢܕܝ ܕܐܬܘܪ̈ܝܐ ܗܡܫܐ ܕܪܢܓ ܝܘܚ. ܐܕܝܐ ܬܢܚ ܣܥܬ 12 ܐܪܚܘܬܐ ܝܠܗ، 12 ܟܒܘܬܪܐ، ܟܠܗ ܐܪܚܢ ܟܐ ܐܬܝ ܣܥܬ 2. ܐܢ ܬܢܚ ܣܥܬ 7 ܚܪܡܫܠܗ ܐܪܚܘܬܐ، ܟܠܗ ܟܐ ܐܬܝ ܣܥܬ 8 ܦܠܓܐ 9. ܐܗܐ ܡܢܕܝ ܕܐܬܘܪ̈ܝܐ ܐܢܐ ܠܐ ܡܚܒܢܐ. ܐܝܬܠܘܟ ܚܕ ܡܢܕܝ ܩܕ ܐܬ ܟܐ ܬܢܝܬ ܐܘܗܘ، ܐܢܝ ܐܬܘܪ̈ܝܐ ܡܢܕܪܫ ܐܗܐ ܫܘܠܐ ܫܘܪܐ ܠܗܘܢ، ܐܝܬܢ ܚܕ ܡܢܕܝ ܩܕ ܐܢܬ ܠܐ ܡܚܒܬ ܠܗ ܒܣ؟ ܠܐ ܡܚܒܢ ܒܣ ܕܐܬܘܪ̈ܝܐ، ܐܚܟܝ ܒܣ ܕܐܗܐ timing ܒܝܬܢ، ܠܐ، ܐܚܪܢܐ timing ܐܢܐ ܠܐ ܝܘܢ ܡܚܘܒܐ. ܒܣ ܐܬܘܪ̈ܝܐ ܩܕ ܚܕ ܡܢܕܝ ܩܕ، ܗܘ ܡܢܕܝ ܕܐܢܐ ܒܚܙܝܐ ܝܘܢ ܕܘܙܝܬܘ ܐܠܗ ܩܕ ܓܪܒܚ ܚܕܟܐ ܓܘ ܟܠ ܚܕ ܫܒܝܠܐ ܩܕ ܦܘܠܚܢܐ ܓܘܗ، ܚܕ discipline ܡܬܚ ܓܘܗ. ܐܢ discipline ܗܘܐ ܠܗ، ܟܠ ܡܢܕܝ ܒܬ ܐܙܠ ܠܡܢܬܝܬܐ ܓܒܐ، ܘܟܠ ܡܢܕܝ ܥܠ ܥܕܢܐ ܒܬ ܗܘܐ، ܐܢ discipline ܗܘܐ ܓܘܗ. ܩܐ ܛܘܦܣܐ، ܐܢ ܐܚܢܢ ܬܘܚܡܢܚ ܕܒܩܚ ܚܕ ܡܫܬܘܬܐ، ܝܢ ܚܕ interview ܗܘܐ ܠܢ ܡܐܟ ܐܕܝܘܡ، ܝܢ ܚܕ ܪܒܐ ܚܘܪܙܐ ܦܪܝܫܐ ܦܪܝܫܐ، ܡܢ ܩܕܡ ܥܕܢܐ ܟܠ ܡܢܕܝ ܡܐܟ ܐܘܢ ܒܬ ܐܚܪܢܐ، ܟܠ ܡܢܕܝ ܥܒܕܚ ܠܗ organize. ܠܐ، ܠܐ، ܐܚܢܢ ܩܐ ܗܕܢܐ ܬܢܚ ܒܕܝܠܐ ܓܘ ܒܝܬܐ ܟܠܘܫܚ، ܟܡܐ ܐܪܚܐ ܒܝܗܒܐ ܗܘܐ ܠܢ ܒܝܬܐ ܗܪ ܟܠܘܫܚ، ܟܠܘܫܚ، ܡܢ ܩܕܡ ܥܕܢܐ ܟܠ ܡܢܕܝ ܗܕܘܪܘܚ، ܠܐ، ܠܐ. ܩܐ ܫܘܠܢ̈ܐ ܐܚܪ̈ܢܐ ܕܝܢ ܐܚܢܢ ܓܪܒܚ ܩܐ ܫܘܠܢ̈ܐ ܐܘܡܬܢܝ̈ܐ، ܟܠ ܡܢܕܝ ܥܒܕܚ ܠܗ ܥܠ ܚܕ schedule، routine ܫܦܝܪܬܐ، ܟܠ ܡܢܕܝ ܫܦܝܪܐ ܦܠܛ. ܐܚܟܝ ܐܝܐ ܝܠܗ. ܘܥܒܕܚ ܠܗ ܓܪܒܚ، ܐܢܐ ܗܡܫܐ ܬܚܡܢܬܐ ܕܝܝ ܝܠܗ ܗܠܒܬ. ܟܐ ܬܢܢ ܓܪܒܚ، ܗܘ ܫܘܠܐ، ܗܘ ܦܘܠܚܢܐ ܒܥܝܚ ܦܠܚܚ ܠܗ، ܬܚܡܢܚ ܥܠܘܗ ܘܡܕܒܩܚ ܠܗ ܡܢ ܐܘܡܬ̈ܐ ܐܚܪ̈ܢܐ. ܩܕ ܟܠ ܡܢܕܝ ܡܐܟ professional ܦܠܛ. ܩܐ ܛܘܦܣܐ ܐܕܝܐ ܐܕܝܘܡ ܝܘܡܐ ܐܚܬܘܢ ܚܕ ܙܚܡܬ ܒܓܪܫܬܘܢ ܓܘ ܕܐܗܐ studio، ܐܢ ܢܒܫܘ، ܚܛܪܓܡ ܝܘܢ ܒܬ ܗܘܐ ܚܕ ܡܢܕܝ ܩܕ ܪܒܐ ܐܘܡܬܢ ܡܚܒܐ ܠܗ. ܘܣܒܒ ܠܐ ܝܠܗ ܒܝܢ ܚܕ ܡܢܕܝ ܕܘܙܝܬܐ. ܒܟܝܕܚ مثلا ܡܢ ܚܕ ܦܪܨܘܦܐ، ܚܕ ܬܪܝ ܚܒܪ̈ܢܐ ܗܡܙܘܡܐ. ܐܡܐ ܐܢ ܢܒܫܘ ܒܚܙܝܬܘܢ ܠܗ ܐܚܬܘܢ ܓܘ ܐܡܪܝܟܐ ܕܒܠܟܐ ܐܝܬܢ talk show ܩܐ ܓܢܗ. ܒܟܝܕܢܐ ܡܢ ܕܐܗܐ ܐܢܫ̈ܐ ܒܝܕܥܝܐ ܝܢܐ ܚܙܝ ܡܘ ܩܘܡܐ ܝܠܗ ܓܘ ܡܠܬ ܕܓܢܗ. ܗܡܫܐ ܬܚܡܢܚ ܩܕ ܓܢܗ ܡܕܒܩܚ ܠܗ ܚܕܟܐ، ܡܢܛܚ ܠܗ ܠܕ standard ܩܕ ܕܘܢܝܐ ܕܗܘܐ ܠܗ ܒܝܢܐ ܒܫܩܡܐ. ܒܚܝܠܐ ܕܐܠܗܐ ܟܠ ܡܢܕܝ ܒܙܝܕܐ. ܒܚܝܠܐ ܕܐܠܗܐ. ܝܐ ܫܘܠܐ ܠܐ ܕܚܠܗ، ܝܐ ܥܒܕܘܟ ܕܘܙ ܕܚܠܗ. 100%، ܐܡܐ ܩܐ ܐܡܐ. ܕܘܙ ܝܠܗ. ܓܫܩܢ̈ܐ ܡܘܚܒ̈ܐ، ܒܥܝܢ ܟܕܢܘܟܘܢ ܐܙܚܢ ܥܠ ܚܘܪܙܐ ܕܦܠܚܢ ܓܠܕܝ، ܚܙܚܢ ܐܕܝܘܡ ܒܣ ܕnutrition ܡܘ ܒܥܝ ܡܠܦ. ܫܠܡܐ ܥܠܘܟܘܢ، ܡܢܕܪܫ ܒܫܝܢܐ ܐܬܝܬܘܢ ܥܠ ܕܐܗܐ show Nutrition for Health، ܡܢܕܪܫ ܫܡܝ ܕܝܝ ܝܠܗ ܦܠܚܢ ܓܠܕܝ. ܐܝܬܠܝ ܗܝܒܝ ܩܕ ܐܚܬܘܢ ܚܕ ܫܒܬܐ ܪܒܐ ܨܦܝܝ ܗܘܝ ܠܘܟܘܢ ܒܝܗ. ܥܕܢܐ ܒܬܚܪܬܘܢ ܫܒܬܐ ܕܥܒܪܐ ܒܣ ܕnutrition ܗܘܡܙܡ ܠܢ ܘܒܣ ܕproteins, fats, carbohydrates, vitamins. ܐܗܐ ܫܒܬܐ ܒܣ ܕdiet ܒܬ ܗܡܙܡܚ. ܐܚܢܢ ܟܠܢ ܚܕ ܥܕܢܐ ܓܘ ܚܝܘܬܢ ܚܕ ܓܘܪܐ diet ܕܒܝܩܚ، one form or another. Diet in general ܡܥܢܝܘܗ ܝܠܗ ܐܢܫܐ ܐܟܠܬܐ. ܐܝܕܢ ܐܢܐ ܟܠ ܝܘܡܐ McDonald's ܘTaco Bell ܐܟܠܢ ܘfast food ܐܟܠܢ، ܐܢܐ ܝܘܢ ܥܠ diet، ܐܝܢܐ ܝܘܢ ܥܠ diet ܕfast food. ܐܝܕܢ healthy ܒܐܟܠܢ، ܝܘܢ on healthy diet. ܐܢܫ̈ܐ ܩܕ ܐܡܪܢ ܐܚܢܢ diet ܕܒܝܩܐ ܝܘܚ، ܠܐ ܝܠܗ ܚܕ، ܟܠ ܐܢܫ̈ܐ diet ܐܝܬܠܗܘܢ. ܐܝܕܢ ܒܐܟܠܬܘܢ ܚܘܪܟ ܐܚܬܘܢ، you guys have a diet. ܐܕܝܐ ܒܥܝܚ ܓܫܩܚ ܥܠ ܐܢ diet ܨܦܝܝ ܝܢܐ، ܐܢ diet ܚܪܒܐ ܝܢܐ. ܐܚܢܢ ܟܠܢ ܫܡܝܥܐ ܝܘܚ، ܪܒܐ ܡܢܢ ܙܐ ܚܝܫܐ ܝܘܚ ܥܠ ܕܐܢܝ diets ܡܐܟ Jenny Craig, Nutrisystem, Weight Watchers. ܠܐ ܝܘܢ ܒܚܫܒܐ ܚܕ ܐܢܫܐ ܠܐ ܗܘܐ ܫܡܝܥܐ ܒܣ ܕܐܢܝ، ܝܐ ܦܠܓܐ ܐܢܫ̈ܐ ܙܐ ܓܘܪܒܐ ܝܢܐ. ܐܢܐ ܣܗܡܐ ܙܘܕܐ ܕܐܢܝ diet، ܚܪܒܝܬܐ ܝܠܗ ܩܕ calories ܪܒܐ ܒܩܛܥܐ ܝܢܐ. ܐܚܢܢ ܦܓܪܢ ܚܕ set amount of calories ܠܙܝܡ ܝܠܗ ܩܕ function ܥܒܕ. ܐܚܢܢ ܡܢ ܕܐܗܐ calories ܙܘܕܐ ܐܟܠܚ، ܒܬ ܬܪܨܚ، ܡܢ ܕܐܢܝ calorie ܩܕ ܦܓܪܢ ܠܙܝܡܘܗܝ ܝܠܗ ܒܘܫ ܚܕܟܐ ܐܟܠܚ ܒܬ ܒܓܪܚ، ܘܐܟܠܚ ܠܗ ܗܘ ܡܢܕܝ ܩܕ ܦܓܪܢ ܠܙܝܡܘܗܝ ܝܠܗ، ܠܐ ܪܒܐ ܙܘܕܐ ܠܐ ܪܒܐ ܚܕܟܐ، ܗܪ we're gonna remain the same. ܐܢܐ diets ܡܘ ܥܒܕܐ ܝܢܐ؟ ܐܢܐ ܐܢܫ̈ܐ ܩܕ ܝܢܐ overweight، calorie ܪܒܐ ܡܨܠܘܝܐ ܝܢܐ. ܬܝܡܘܢ ܬܢܚ ܩܕ ܐܚܢܢ مثلا 2000 calories ܓܘ ܝܘܡܐ ܠܙܝܡܢ ܝܠܗ ܩܕ function ܥܒܕܚ. ܐܢܐ calories ܒܩܛܥܐ ܝܢܐ ܥܠ 1000 calorie ܓܘ ܝܘܡܐ، ܘܐܕܝ ܐܢܫܐ ܪܒܐ ܓܠܕܐ ܓܪܐ ܝܠܗ. ܫܘܢ ܦܓܪܐ ܠܙܝܡܘܗܝ ܝܠܗ extra calories ܘܟܠ ܐܢܐ ܡܢ fat ܒܫܩܠܐ ܝܠܗ. ܚܕ ܡܢܕܝ ܐܢܢܩܝܐ ܝܠܗ ܩܕ ܐܢܐ diets ܩܐ ܐܢܫ̈ܐ ܠܐ ܝܢܐ ܬܢܘܝܐ، ܩܕ ܟܠ calories ܠܐ ܝܢܐ ܒܐܬܝܐ ܐܚܟܝ ܡܢ fat. ܐܝܕܢ ܐܚܢܢ ܪܒܐ calories ܒܩܛܥܐ ܝܘܚ ܓܘ ܝܘܡܐ، ܐܝܕܢ ܠܐ ܝܘܚ ܒܐܟܠܐ، ܐܚܟܝ ܚܕ meal ܓܘ ܝܘܡܐ ܒܐܟܠܐ ܝܘܚ، muscles burn ܥܒܕܐ ܝܘܚ، ܠܐ ܐܚܟܝ fat. ܦܓܪܐ ܝܠܗ complicated، ܠܐ ܝܠܗ ܐܚܟܝ، constantly you're burning muscle, you're burning fat. ܚܕܟܡܐ ܓܗ̈ܐ ܒܘܫ ܙܘܕܐ muscle، ܒܘܫ ܙܘܕܐ fat، ܬܠܝܬܐ ܝܠܗ ܥܠ our activity ܘܡܘ ܒܐܟܠܐ ܝܘܚ، ܐܝܡܢ ܒܐܟܠܐ ܝܘܚ. ܐܝܕܢ ܐܚܢܢ ܪܒܐ calorie reduce ܥܒܕܐ ܝܘܚ، ܒܚܫܒܐ ܝܠܗ ܩܕ ܠܙܝܡܘܗܝ ܠܐ ܝܠܗ ܐܚܟܝ calories ܘmetabolism ܡܨܠܘܝܐ ܝܠܗ. Muscle digest ܥܒܕܐ ܝܠܗ، breakdown ܥܒܕܐ ܝܠܗ. ܐܝܕܢ muscle breakdown ܥܒܕܐ ܝܠܗ ܦܓܪܐ، ܐܗܐ ܣܒܒ ܗܪ ܐܚܪܢܐ ܐܢܝ calorie ܠܐ ܝܠܗ ܠܙܝܡܘܗܝ، ܐܝܕܢ ܫܪܘܝܐ ܡܢܕܪܫ ܒܐܟܠܐ، ܐܕܝ ܬܝ ܦܓܪܘܟ 2000 calorie ܠܙܝܡ ܝܗܘܐ ܩܕ function ܥܒܕ ܗܘܐ، ܐܕܝ ܦܓܪܐ adapt ܥܒܝܕ ܠܗ ܥܠ 1000 calories، ܐܝܕܢ ܒܬ ܕܥܪ ܥܒܕ ܥܠ 2000، ܥܠ 2000 calories، ܐܣܒܒ ܐܢܝ 1000 calorie extra ܩܕ ܐܢܫܐ ܒܐܟܠܐ ܝܠܗ، ܟܠܗ ܗܘܝܐ ܝܢܐ converted to fat. ܐܕܝܐ ܐܚܢܘܟܘܢ ܐܝܕܢ ܒܝܕܥܝܐ ܝܬܘܢ ܐܢܫ̈ܐ ܩܕ ܐܢܐ Jenny Craig ܐܢܐ diet ܪܒܐ ܥܒܝܕܐ ܝܢܐ، ܒܬ ܚܙܝܬܘܢ ܩܕ ܐܢܝ ܓܘ ܟܡܐ ܝܪ̈ܚܐ ܩܕܡܝܐ، ܓܘ ܐܫܬܐ ܝܪ̈ܚܐ ܩܕ ܟܡܐ ܥܕܢܐ ܥܠ ܕܐܗܐ program ܝܢܐ، ܒܠܟܐ 30، 40 pound ܒܓܪܝ. ܐܝܢܐ ܗܘ ܗܠ ܐܕܝܐ ܓܘܫܩܝܬܘܢ ܩܕ ܒܬܪ ܗܕܐ ܡܘܓܪܐ ܦܓܪܐ ܗܘܝܐ ܝܠܗ. ܐܢܐ ܐܢܫ̈ܐ ܩܕ ܐܢܐ ܚܙܝܐ ܝܘܢ ܚܪܬܐ ܩܕ ܒܪܚܫܐ ܝܢܐ ܡܢܕܪܫ ܥܠ normal diet، ܐܣܒܒ ܠܐ ܐܚܟܝ ܐܢܐ 30 pound ܡܢܕܪܫ ܒܘܫ ܡܢܕܝ gain ܥܒܕܐ ܝܢܐ، ܚܕ 10، 23 pound ܙܐ ܥܠ ܕܐܢܝ ܒܙܝܕܐ ܝܢܐ. ܫܘܢ ܦܓܪܐ adapt ܥܒܝܕ ܠܗ ܐܕܝܐ ܥܠ ܒܘܫ ܚܕܟܐ calories ܘܡܢܕܪܫ calories ܡܣܘܩܬ. ܩܐ ܕܐܗܐ ܐܢܫܐ ܓܪܓ ܪܒܐ ܗܫܝܪ ܗܘܐ ܡܢ ܕܐܢܐ diet. ܐܢܐ ܚܕܟܐ diets ܐܚܪ̈ܢܐ ܙܐ ܩܕ ܪܒܐ ܒܣ ܫܡܝܥܐ ܝܘܚ ܝܢܐ South Beach diet, Atkins diet, paleo diet. Paleo diet ܝܠܗ ܪܒܐ ܒܣܪܐ ܣܡܘܩܐ، limited in carbohydrates. Atkins diet ܝܠܗ ܐܚܟܝ protein ܘfat ܘܠܐ carbohydrate ܗܝܟ. ܐܢܐ ܟܠܗ extreme ܝܢܐ. ܪܒܐ ܐܢܢܩܝܬܐ ܝܠܗ ܐܢܫܐ balanced diet ܗܘܐ ܠܗ. ܚܕ ܝܠܗ sustainable، ܩܕ ܐܢܫܐ almost ܟܠܗ ܚܝܘܬܗ ܚܝܐ ܠܗ ܒܕܐܢܐ diet، ܘܠܐ ܐܚܟܝ ܐܫܬܐ ܝܪ̈ܚܐ on، ܐܫܬܐ ܝܪ̈ܚܐ off. ܐܝܢܐ almost ܚܕ ܡܢܕܝ ܩܕ ܐܢܫܐ regularly almost ܒܝܗ function ܥܒܕ، ܘܗܪ ܗܕܟܐ ܚܘܪܐ enjoy ܥܒܕ ܠܗ. ܚܘ، ܒܣ ܐܕܝܐ ܩܕ ܐܢܐ diet ܚܕܟܐ ܚܪܒܢܐ، ܐܢܫܐ ܡܘ ܓܪܓ ܥܒܕ؟ The best diet ܝܠܗ ܐܝ ܩܕ ܐܢܫܐ almost ܟܠ ܝܘܡܐ for the rest of your life ܡܦܠܚ ܠܗ ܘܥܒܕ ܥܠܗ. A proper diet has the right portion of carbohydrates, fat ܘprotein. ܒܘܫ ܨܦܝܝ ܝܠܗ ܐܢܫܐ ܚܘܪܓܝܗ ܡܢ whole food ܫܩܠ ܠܗܘܢ rather ܡܢ supplements ܝܐ shakes, of course. ܘܐܢܢܩܝܬܐ ܝܠܗ ܙܐ ܟܠ ܟܡܐ ܚܕ ܐܢܫܐ ܓܢܗ ܝܗܒܠ ܠܗ، ܐܢܐ ܩܪܢ indulgence، ܝܐ ܚܕܟܡܐ ܐܢܫ̈ܐ ܩܪܝ ܠܗ cheat meal. ܩܕ ܐܢܫܐ ܐܙܠ ܚܕ restaurant، ܚܕ fast food، ܟܠ ܝܪܚܐ ܚܕܐ ܓܗܐ، ܟܠ ܟܡܐ ܥܕܢܐ ܚܕܐ ܓܗܐ، ܩܕ ܐܢܫܐ enjoy ܥܒܕ ܠܗ ܚܘܪܓ ܙܐ. ܐܕܝܐ ܐܢܫܐ ܡܘ ܐܟܠ ܝܘܡܐܝܬ؟ ܐܢܢܩܝܬܐ ܝܠܗ ܩܕ at least ܝܘܡܐ ܬܠܬܐ ܓܗ̈ܐ ܐܢܫܐ ܐܟܠ. ܟܠܢ ܫܡܝܥܐ ܝܘܚ ܩܕܡܬܐ، ܟܘܬܪܐ، ܚܪܡܫܐ. ܐܝܐ ܝܠܗ minimum. ܐܢܐ advice ܟܐ ܥܒܕܢ ܩܕ ܐܢܫܐ ܐܣܢ ܙܘܕܐ ܐܟܠ. ܫܘܢ ܐܢܐ ܓܢܝ ܐܫܬܐ ܫܒܥܐ ܓܗ̈ܐ ܝܘܡܐ ܟܐ ܐܟܠܢ، ܐܝܢܐ ܚܕܟܐ ܚܕܟܐ. ܟܠ meal ܓܪܓ ܗܘܐ ܠܗ protein, carbohydrate ܘfat. ܒܘܫ ܐܢܢܩܝܬܐ ܝܠܗ ܡܢܕܝ ܡܐܟ ܫܒܬܐ ܕܥܒܪܐ، fat ܐܢܢܩܝܐ ܝܢܐ ܘprotein ܐܢܢܩܝܐ ܝܠܗ. ܐܝܕܢ carbohydrates ܒܘܫ ܚܕܟܐ ܐܟܠܝܬܘܢ ܒܘܫ ܙܘܕܐ weight loss ܗܘܐ ܠܘܟ. Healthy proteins ܩܕ ܡܢܗ ܦܪܫܝܬܘܢ ܝܠܗ chicken breast، ܢܘܢܐ، lean beef، ܡܐܟ flank ܝܐ sirloin، Greek yogurt ܪܒܐ ܨܦܝܝ ܝܠܗ، ܡܣܬܐ، cottage cheese، ܐܢܝ ܟܠܗ ܝܢܐ ܨܦܝܝ proteins ܩܕ ܐܢܫܐ ܐܟܠ. Healthy carbs، ܐܢܫܐ ܡܘ ܐܟܠ؟ ܡܢ ܓܒܐ ܕܪܙܐ ܚܘܪܐ ܐܟܘܠܘܢ brown rice. ܡܢ ܓܒܐ ܕ regular pasta ܐܟܘܠܘܢ whole wheat pasta. Red potatoes, sweet potatoes ܪܒܐ ܨܦܝܝ ܝܢܐ. Whole wheat bread ܡܢ ܓܒܐ ܕܠܚܡܐ ܕܠܒܫܐ. Oatmeal ܪܒܐ healthy ܝܠܗ. ܘ fats، ܓܪܒܘܢ ܦܠܓܐ ܕ avocado ܝܘܡܐ ܐܟܠܝܬܘܢ، ܚܕ 10، 15 ܕܢ̈ܐ almonds, peanut butter، ܐܢܝ ܟܠܗ healthy fats ܝܢܐ. ܚܕ ܡܢܕܝ ܩܕ ܐܢܐ ܩܐ ܐܢܫ̈ܐ ܟܐ ܬܢܢ ܡܢ ܓܒܐ ܕ measure ܥܒܕܝܬܘܢ ܠܗ ܟܠ ܚܘܪܓ، ܐܚܢܘܟܘܢ ܥܕܢܐ ܐܝܕܘܟܘܢ ܦܬܚܝܬܘܢ ܠܗ، ܚܕܟܐ ܓܪܓ ܗܘܝܐ portion ܕ protein، ܚܕ ܚܟܐ ܓܪܓ ܗܘܝܐ portion ܕcarbohydrates. ܐܗܐ ܝܘܡܐ ܬܠܬܐ ܐܪܒܥܐ ܓܗ̈ܐ ܐܟܠܝܬܘܢ ܠܐ ܡܨܝܬܘܢ overeat ܥܒܕܝܬܘܢ، ܘܚܕ balanced diet ܕܗܘܝ ܠܘܟܘܢ. ܘvegetables ܟܡܐ ܕܡܨܝܬܘܢ ܐܟܘܠܘܢ، ܠܐ ܬܪܣܝܬܘܢ ܒܝܗ. Fruit، ܝܘܡܐ ܚܕ ܬܪܝ ܥܕܢ̈ܐ ܙܘܕܐ fruits ܠܐ ܐܟܘܠܘܢ. Vegetables، ܒܘܫ ܨܦܝܝ ܝܠܗ ܐܢܫܐ green vegetables ܐܟܠ، leafy green vegetables، ܐܢܐ ܒܘܫ ܙܘܕܐ vitamins, minerals ܐܝܬܠܗܘܢ. Brussels sprouts, broccoli, asparagus, green beans, spinach، ܐܢܐ ܟܠܗ ܨܦܝܝ ܝܢܐ، healthy ܝܢܐ. ܐܢܐ ܝܢܐ high in vitamins ܘܐܝܬܠܗܘܢ ܙܐ fiber. ܐܕܝܐ sample diet ܡܘܕܝ ܝܠܗ، ܐܢܐ ܠܐܟܐ ܟܬܝܒܘܢ ܩܬܘܟܘܢ ܒܬ ܩܪܢ. مثلا ܩܐ breakfast ܩܘܡܘܢ، ܚܕ ܥܕܢܐ whole egg، ܬܠܬܐ ܥܕܢ̈ܐ ܚܘܪ̈ܐ ܕܒܝܗ، ܚܕ slice ܕwhole wheat toast ܘܚܕ ܚܒܘܫܐ. ܐܝܐ ܝܠܗ breakfast. ܠܐ ܝܠܗ ܠܒܫܐ ܟܪܐ ܘܓܒܬܐ. ܩܐ lunch، ܚܕ ܦܪܟܐ brown rice، ܚܕܟܐ ܢܘܢܐ ܚܘܪܬܐ ܝܐ صدر ܕܟܬܝܬܐ، ܘ one third plate of vegetables. ܐܝܐ ܝܠܗ lunch، 300 calories at the most. ܒܝܠ lunch ܘdinner ܚܕ snack ܐܟܘܠܘܢ، ܟܘܝܐ مثلا ܚܕܟܐ Greek yogurt، ܝܐ cottage cheese، ܝܐ string cheese، ܐܢ ܚܕ low calorie snack. ܚܪܡܫܐ ܡܢܕܪܫ، ܚܕܟܐ sweet potatoes، ܝܐ ܟܠ ܩܘܪܛܘܦܐ ܗܘܝܐ، ܚܕ ܥܕܢܐ ܣܘܪܬܐ ܚܕܟܐ، ܚܕ ܦܠܓܐ ܕavocado، ܘܚܕ ܡܢܕܪܫ ܢܘܢܐ ܝܐ صدر ܟܬܝܬܐ ܝܐ lean beef. That's a well-balanced diet. ܘܥܕܢܐ ܟܦܢܝܬܘܢ ܒܝܠ ܕܐܢܝ ܟܐ ܡܨܝܬܘܢ ܚܕܟܐ almonds، ܚܕܟܐ nuts، ܘemphasis on ܚܕܟܐ ܗܐ، ܠܐ ܚܕ ܡܘܫܬܐ ܕܦܣܬܐ. ܐܗܐ ܓܪܒܘܢ ܠܐ ܓܫܩܘܢ ܡܘܓܪܐ ܩܬܘܟܘܢ ܒܬ ܦܠܚܐ. ܘemail ܙܐ ܕܗܘܝ ܠܗܘܢ ܠܐܟܐ، ܥܕܢܐ ܒܩܪܝܐ ܐܝܬܠܘܟܘܢ، ܟܐ ܡܨܝܬܘܢ email ܥܒܕܝܬܘܢ ܠܝ، ܐܢܐ ܓܪܒܢ ܓܘܒܢܘܟܘܢ. ܪܒܐ ܨܦܝܝ ܐܚܪܢܐ. ܐܕܝܘܡ ܚܕܟܐ ܗܘܡܙܡ ܠܢ ܒܣ diet، ܘܫܒܬܐ ܕܐܬܝܐ ܝܠܗ ܡܢܕܪܫ continue ܕܥܒܕܚ ܠܗ ܐܗܐ program. ܓܫܩܢ̈ܐ ܡܘܚܒ̈ܐ، ܝܬܘܢ ܥܡ ܚܘܪܙܐ ܕܢܝܢܘܐ. ܐܝܬܠܝ ܗܝܒܝ ܩܕ ܗܘܝܬܘܢ ܡܘܚܒ̈ܐ ܚܘܪܙܐ ܕܐܕܝܘܡ. ܝܘܚ ܥܡ ܣܘܓܘܠܢ ܓܘܢ ܫܗܝܕܝ. ܓܘܢ، ܡܘ ܐܝܬܢ ܒܣ ܕܐܬܘܪ̈ܝܐ ܩܕ ܒܣܗ ܐܝܬܠܘܟ ܪܒܐ ܫܘܗܪܐ، ܥܕܢܐ ܬܚܡܘܢܐ ܝܘܬ ܥܠܗ، ܪܒܐ ܒܚܕܝܐ ܝܘܬ؟ ܫܘܗܪܬ ܩܕ ܐܢܐ ܐܝܬܠܝ، ܩܕ ܫܘܗܪܢ ܩܕ ܝܘܢ ܚܕ ܐܬܘܪܝܐ، ܝܠܗ ܩܕ ܐܢ ܕܥܪܚ ܒܐܠܦ̈ܐ ܫܢ̈ܐ ܒܪܝ، ܕܥܒܪ ܚܙܚ ܐܘܡܬܐ ܕܝܢ ܡܘ ܝܠܗ ܥܒܝܕܐ. ܘܐܢ ܐܒܗ̈ܬܐ ܕܝܢ ܡܘ ܝܢܐ ܥܒܝܕܐ، ܡܠܟܘ̈ܬܐ ܕܝܢ ܡܘ ܝܢܐ ܥܒܝܕܐ. ܘܐܕܝܘܡ ܝܘܡܐ ܐܝ ܝܘܠܦܢܐ ܕܓܘ ܕܐܗܐ ܬܒܝܠ ܒܚܙܝܐ ܝܘܚ، ܩܕ ܒܚܫܒܢ ܟܠ ܚܕ ܦܪܨܘܦܐ ܒܝܕܥܝܐ ܝܠܗ، ܘܐܕܝܘܡ ܒܪܢܫܐ ܐܩܠܡܬܘ ܝܠܗ ܓܘ ܣܗܪܐ، ܠܐ ܡܢܫܝ ܩܕ ܝܠܗ ܡܢ ܕܗܝ ܒܢܒܪܗ ܝܠܗ ܡܢ ܐܬܘܪ̈ܝܐ، ܣܒܒ ܐܝ ܛܘܦܐ ܩܕ ܦܝܫܬܐ ܝܠܗ ܒܪܝܬܐ، ܐܝ engine ܩܕ ܦܘܠܚܢܐ ܝܠܗ، ܡܢ ܬܡܐ ܫܘܪܝ ܠܗ ܟܠ ܡܢܕܝ ܩܕ ܐܕܝܘܡ ܝܘܡܐ ܒܪܢܫܐ ܡܛܝܐ ܝܠܗ ܐܩܠܘܡܬܐ ܝܠܗ ܠܣܗܪܐ. ܐܝܢܐ ܟܠܢܐܝܬ ܐܝܬܠܝ ܪܒܐ ܫܘܗܪܢ ܒܕܐܗܐ ܐܘܡܬܐ ܐܬܘܪܝܬܐ ܩܕ ܝܘܢ ܚܕ ܐܬܘܪܝܐ ܓܢܝ ܘܗܡܙܘܡܐ ܝܘܢ ܐܗܐ ܠܫܢܐ ܕܝܡܐ. ܐܝܢܐ ܠܐ ܡܢܫܚ ܩܕ ܟܘܡܐ ܕܝܗܘܐ ܕܥܒܪ، ܕܥܒܪ ܝܗܘܐ. ܐܚܟܝ ܓܪܒܚ ܩܕ ܐܢ ܢܣܝܢ̈ܐ ܩܕ ܡܢ ܕܥܒܪ ܗܘܝܐ ܝܢܐ ܡܦܠܚܚ ܠܗܘܢ ܩܐ ܐܕܝܐ، ܩܕ ܢܝܚܐ ܢܝܚܐ ܒܚܝܠܐ ܕܐܠܗܐ ܐܙܠܚ ܠܡܢܬܝܬܐ. ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ ܐܙܠܚ ܠܡܢܬܝܬܐ ܕܐܟܝ ܡܘܓܒ ܟܬܢܐ ܩܕ ܟܠ ܚܕ ܐܘܡܬܐ، ܟܬܢܝ ܐܘܡܬܐ ܐܬܘܪܝܬܐ، ܐܡܦܪܛܘܪܝܬܐ ܩܕ ܗܘܝܐ ܝܠܗ ܐܘܡܬܐ ܐܬܘܪܝܬܐ، ܥܠ ܬܪܝ ܩܕܝܠ̈ܐ ܗܘܝܬ ܠܗ ܦܪܬܘܠܐ. Okay. ܐܝ ܩܕܡܝܬܐ ܝܗܘܐ discipline. ܐܚܟܝ discipline ܐܝܬ ܗܘܐ ܠܗܘܢ ܡܠܟܘ̈ܬܐ ܕܗܝ ܥܕܢܬܐ، ܩܕ ܟܠ ܡܢܕܝ ܟܐ ܐܙܠ ܗܘܐ ܠܩܕܡܝ، ܟܠ ܡܢܕܝ ܝܗܘܐ organize ܗܘܝܐ. ܕܬܪܝ ܝܗܘܐ ܡܫܡܥܬܐ. ܚܕ ܩܐ ܕܗܘ ܐܚܪܢܐ ܐܝܩܪܐ ܡܬܝܬܐ ܘܡܫܡܥܬܐ. So، ܐܝܢܐ ܐܚܪܢܐ ܗܕܟܐ ܗܘܐ ܠܗ ܐܗܘܠ. ܐܚܪܢܐ ܐܚܟܝ ܚܝܠܢܬܐ ܗܘܐ ܠܗ ܐܬܘܪ̈ܝܐ، ܗܕܟܐ ܗܘܐ ܠܗ. ܐܝܢܐ ܐܕܝܘܡ ܝܘܡܐ ܬܚܡܢܚ ܟܠܢ ܡܘܕܝ ܝܠܗ، ܗܪ system، ܗܪ discipline، ܐܙܠܚ ܠܩܕܡܝ، ܒܚܝܠܐ ܕܐܠܗܐ ܐܗܐ ܐܘܡܬܢ ܕܗܘܝܐ ܡܢܬܝܢܬܐ. ܒܚܝܠܐ ܕܐܠܗܐ ܗܠ ܫܘܗܪܐ ܟܠ ܐܘܡܬܐ ܐܬܘܪܝܬܐ ܐܗܐ ܝܠܗ. ܒܚܝܠܐ ܕܐܠܗܐ ܗܠ ܐܕܝܘܡ ܗܘܝܬܐ ܝܠܗ ܡܢܬܝܢܬܐ ܘܡܘܕܝ ܝܠܗ ܒܬܪ ܒܘܫ ܙܘܕܐ ܘܙܘܕܐ ܒܬ ܡܢܬܝܚ ܓܘ ܐܝܟܐ ܕܕܘܢܝܐ ܩܕ ܗܘܚ. ܒܣ ܕܢܝܢܘܐ ܫܘ، ܡܘܕܝ ܬܚܡܢܬܐ ܐܝܬܠܘܟ؟ ܐܗܐ ܝܠܗ favorite ܒܘܩܪܐ ܕܝܝ. ܢܝܢܘܐ ܫܘ، ܐܢܐ ܕܘܙܝܬܘ ܩܕ ܐܬܐ ܠܝ ܐܚܪܢܐ ܓܘ ܕܐܗܐ AMBSAT، ܚܕ ܝܗܒܠܬܐ ܫܩܠܬܐ ܗܘܐ ܠܗ، ܬܝܒ ܠܢ ܚܕ ܗܡܙܡ ܠܢ ܥܠ ܢܝܢܘܐ ܫܘ، ܐܚܪܢܐ ܩܕ ܚܙܝܐ ܠܝ ܕܗܘܐ ܠܗ ܒܐܬܝܐ، ܡܢ ܪܒܐ ܚܕܝܢ ܒܕܐܗܐ ܢܝܢܘܐ ܫܘ، ܒܕܐܗܐ ܚܘܪܙܐ ܩܕ ܐܚܬܘܢ ܬܘܚܡܢܬܘܢ ܡܝܬܘܢ ܠܗ ܠܐܝܬܘܬܐ. ܣܒܒ ܐܡ ܐܘܡܬܐ ܕܝܢ ܣܢܝܩܬܐ ܝܠܗ ܩܕ ܚܫܘܝܐ. ܗܪ ܕܐܟܝ ܗܡܙܘܡܐ ܚܕ ܡܘܕܝ ܝܠܗ، ܐܢ ܓܫܩܝܬܘܢ ܐܘܡܘܬ̈ܐ ܐܚܪ̈ܢܐ ܐܝܬ ܠܗܘܢ ܗܕܟܐ ܫܘܝܐ ܠܐ ܝܠܗ؟ ܘܪܒܐ ܐܢܫ̈ܐ ܟܐ ܡܒܣܡܝ. ܣܒܒ ܚܕ ܡܢܕܝ ܪܒܐ ܗܕܟܐ ܡܘܓܒ ܬܢܢ ܠܐ ܝܠܗ ܡܣܩܕܢܐ ܡܢܕܝ. ܗܡܙܘܡܐ ܬܢܘܝܐ ܒܓܚܟܐ، ܡܢܕܝ formal ܡܢܕܝ ܦܠܛܐ ܝܠܗ. ܘܪܒܐ ܚܕܝܢ ܒܕܐܗܐ ܢܝܢܘܐ ܫܘ. ܐܝܬ ܠܝ ܗܝܒܝ ܩܕ ܗܘܝܬܘܢ ܡܢܬܝܢ̈ܐ ܓܘ ܕܐܗܐ ܚܩܠܐ ܩܕ ܦܘܠܚܢܐ ܝܬܘܢ، ܥܡ ܟܠ ܥܒܕܬ ܩܕ ܗܝܪܘܟܘܢ ܓܘ ܕܐܗܐ ܚܘܪܙܐ. ܘܐܝܬ ܠܝ ܗܝܒܝ ܩܕ ܗܡܫܐ ܗܘܝܬܘܢ ܡܘܓܒ ܬܢܝ ܦܪܨܘܦܐ ܡܫܟܚܝܬܘܢ ܠܗ، ܡܝܬܝܬܘܢ ܠܗ. ܣܒܒ ܓܘ ܐܘܡܬܐ ܕܝܢ ܪܒܐ ܐܝܬܢ ܓܢܬ̈ܐ، ܓܝܠ̈ܐ، ܚܡܬ̈ܐ، ܓܝܠ̈ܐ، ܝܠ̈ܐ، ܒܢܬ̈ܐ، ܐܝܬ ܠܗܘܢ ܟܟܪ̈ܐ. ܐܡܐ ܟܬܘܢ ܠܗ ܡܫܟܚܬܐ. ܝܥܢܝ ܡܫܟܘܚܝܬ ܐܡܐ ܐܝܟܐ ܒܥܝܬ ܕܐܢܝ ܡܝܬ ܠܗܘܢ introduce ܥܒܕܬ ܠܗܘܢ. ܒܣ ܐܝܟܐ ܚܕ ܗܕܟܐ ܕܘܟܬܐ ܡܐܟ ܢܝܢܘܐ ܫܘ، ܪܒܐ ܨܦܝܝ. ܝܥܢܝ ܐܣܠܢ ܠܐ ܡܨܢ ܬܢܢ ܩܕ ܟܡܐ ܚܕܝܢ ܒܕܐܗܐ ܚܘܪܙܐ ܩܕ ܐܚܬܘܢ ܡܝܬܘܢ ܠܗ ܠܐܝܬܘܬܐ. ܒܚܝܠܐ ܕܐܠܗܐ ܗܘܝܬܘܢ ܡܢܬܝܢ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ ܘܐܚܢܢ ܣܢܝܩܐ ܝܘܚ ܥܠ support ܕܐܟ ܕܝܘܟܘܢ ܓܢܬ̈ܐ ܝܠܝܦ̈ܐ ܘܓܢܬ̈ܐ ܩܕ ܐܝܬ ܠܗܘܢ ܓܝܪܬ ܕܐܗܐ ܐܘܡܬܐ ܘܓܫܩܢ̈ܐ ܡܘܚܒ̈ܐ، ܕܐܟܝ ܕܡܝܩܪܐ ܓܢ ܐܡܝܪܗ، ܐܢ ܐܝܬܢ ܗܕܟܐ ܓܢܬ̈ܐ ܩܕ ܦܘܠܚܢܐ ܝܢܐ ܓܘ ܕܐܗܐ ܚܩܠܐ، ܐܝܢܐ ܗܠܐ ܠܐ ܝܢܐ ܦܝܫܐ ܝܕܝܥܐ، especially ܓܝܠܐ ܕܐܗܐ ܐܘܡܬܐ، ܡܕܥܝܬܘܢ ܠܗܘܢ ܩܐ ܢܝܢܘܐ ܫܘ، ܐܝܢܐ welcome ܐܬܝ ܓܘ ܫܘܝܐ ܕܝܢ ܘܒܣ ܕܦܘܠܚܢܐ ܘܒܣ ܕܚܝܘܬܐ ܩܬܢ ܘܩܬܘܟܘܢ ܗܡܙܡܝ. ܡܢܕܝ ܐܚܪܝܐ ܕܒܥܝܢ ܡܢܘܟ ܒܩܪܢܐ، ܐܝܬܢ ܚܕ ܡܢܕܝ ܩܕ ܒܥܝܐ ܝܘܬ ܐܚܢܢ ܓܘ ܫܘ ܡܙܝܕܚ ܠܗ؟ ܓܘ ܫܘ ܡܙܝܕܝܬܘܢ ܠܗ. ܬܢܚ ܐܗܐ ܡܢܕܝ ܐܢ ܬܚܡܢܬܐ ܕܝܝ ܗܠܒܬ ܐܗܐ ܝܠܗ، ܐܚܬܘܢ ܟܡܐ ܕܐܗܐ ܚܘܪܙܐ ܕܢܝܢܘܐ ܫܘ ܗܪ ܠܒܠܝܬܘܢ ܠܩܕܡܝ ܒܚܝܠܐ ܕܐܠܗܐ، ܡܢܬܝܬܘܢ ܓܘܗ، ܘܓܪܒܝܬܘܢ ܟܡܐ ܕܦܪܨܘܦܐ ܩܕ ܟܝܕܝܬܘܢ ܡܢܗ ܒܐܬܝܐ ܝܢܐ ܘܡܬܒܝܬܘܢ ܐܝܩܪܐ ܥܠܗ، ܒܟܝܕܝܬܘܢ ܡܢܕܪܫ ܐܢܐ ܡܢ ܓܒܐ ܕܓܢܝ ܡܢ ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ. ܩܕ ܐܗܐ ܐܝܩܪܐ ܦܝܫ ܠܗ ܡܘܬܒܐ ܠܝ. ܡܝܬܘܢ ܠܗ، ܒܥܝܬܘܢ ܠܐ ܒܥܝܬܘܢ، ܫܩܠܝܬܘܢ ܚܕܟܡܐ idea ܩܕ ܚܕܟܡܐ ܢܘܚܙܐ ܩܕ ܡܙܝܕܝܬܘܢ ܓܘܗ ܚܕܟܡܐ ܡܢܕܝܢ̈ܐ. ܗܕܐ ܒܠܟܐ ܕܐܢܐ ܠܝܬ ܠܝ ܡܨܝܬܐ ܩܬܘܟܘܢ ܬܢܢ ܚܕ ܡܢܕܝ. ܘܒܠܟܐ ܕܐܢ ܬܢܝ ܕܐܟܝ ܥܕܢܐ ܒܠܒܠܐ، ܕܐܟܝ ܗܡܙܘܡܐ ܚܕ ܡܘܕܝ ܝܠܗ. ܐܝܢܐ ܒܚܙܝܬܘܢ ܝܠ̈ܐ ܓܝܠܐ ܚܪܬܐ ܛܠܒܬܐ ܡܘ ܒܕ ܗܘܝܐ، ܡܘ ܒܥܝܐ ܝܢܐ ܡܢܘܟܘܢ، ܐܘܡܬܐ ܐܬܘܪܝܬܐ ܡܘ ܒܥܝܐ ܝܠܗ ܡܢܘܟܘܢ، ܗܪ ܒܡܙܝܕܝܬܘܢ ܥܠ ܕܐܗܐ ܚܘܪܙܘܟܘܢ. ܕܡܓܕ ܚܢܢܐ ܐܘ ܡܢܕܝ ܩܕ ܐܬܢ ܩܕ ܐܡܪܚ ܟܠ ܡܢܕܝ ܡܘܬܒܬܘܢ ܓܘ ܕܐܗܐ ܚܘܪܙܐ، ܘܐܝܬ ܠܝ ܗܝܒܝ ܩܕ ܐܘܡܬܐ ܐܬܘܪܝܬܐ ܪܒܐ ܒܬ ܚܕܝܐ، ܪܒܐ ܒܬ ܣܢܕܐ ܠܘܟܘܢ ܒܕܐܗܐ ܚܘܪܙܐ. ܘܐܚܟܝ ܒܥܝܢ ܚܕ ܡܢܕܝ ܬܢܢ ܩܕ ܐܝ ܬܚܡܢܬܐ ܩܕ ܐܝܬ ܠܝ ܩܐ ܕܐܢܝ ܢܝܢܘܐ ܫܘ، ܩܐ ܕܐܢܝ ܚܘܪܙܐ ܕܝܘܟܘܢ ܩܕ ܡܘ ܬܚܡܘܢܢ ܩܕ ܘܐܝܟܐ ܒܬ ܡܛܐ، ܐܝܬ ܠܝ ܗܝܒܝ ܚܕ ܝܘܡܐ ܚܕܐ ܕܘܟܬܐ ܡܛܐ ܐܗܐ ܚܘܪܙܐ ܕܝܘܟܘܢ، ܩܕ ܗܘܐ ܡܚܕܢܐ serial ܩܕ ܒܬܝܒܐ ܝܢܐ ܓܘ ܒܝܬܐ ܟܠܗ ܒܚܙܝܐ ܝܢܐ. ܐܚܪܢܐ ܗܡܙܡܬܐ ܩܛܝܥܬܐ ܝܠܗ ܓܘ ܒܬܘ̈ܬܐ، ܟܠܗ ܒܬܪ serial، ܕܢܝܢܘܐ ܫܘ ܐܬܝܐ ܫܘܦܐ ܕܐܢܝ ܕܘܩܐ ܠܓܫܐ، ܗܘܕܝܬܘܢ ܠܗ ܫܒܬܐ ܫܒܥܐ ܝܘܡܢ̈ܐ. ܚܝܠܐ ܕܐܠܗܐ، ܐܚܢܢ ܟܠܗ ܗܝܒܝܢ ܐܗܐ ܝܠܗ ܩܕ ܐܗܐ ܫܘ ܚܕ ܝܘܡܐ ܗܘܐ ܫܘ ܚܝܐ، ܟܠ ܝܘܡܐ ܡܘܪܫܐ ܐܬܚܢ ܘܩܐ ܟܠܗ ܐܘܡܬܢ ܐܬܘܪܝܬܐ ܚܕ ܫܘ ܚܕܬܐ ܘܚܝܬܐ ܡܩܪܒܚ ܥܡ ܟܠܗ ܐܪ̈ܚܐ ܕܩܕ ܝܢܐ، ܟܠܗ ܗܝܒܝܢ ܘܚܘܠܡܐ ܕܝܝ ܘܟܠܗ ܐܬܝܡܐ ܕܩܕ ܓܘ ܕܐܗܐ ܫܘ ܗܝܘܪܝ ܝܠܗ، ܝܠܗ. ܒܣ ܕܐܗܐ ܓܫܩܢ̈ܐ ܡܘܚܒ̈ܐ، ܗܘܝܬܘܢ ܒܣܝܡ̈ܐ ܩܕ ܐܕܝܘܡ ܙܐ ܗܘܐ ܠܘܟܘܢ ܥܡ ܕܝܢ، ܥܡ ܥܙܝܙܢ ܓܢ ܫܗܝܕܝ. ܒܥܝܢ ܫܕܢܘܟܘܢ ܩܕ ܐܙܠܝܬܘܢ ܥܠ Facebook page ܕܢܝܢܘܐ ܫܘ، ܬܡܐ like ܡܚܝܬܘܢ ܠܢ ܘܟܐ ܡܨܝܬܘܢ ܐܝܬ ܠܘܟܘܢ ܬܚܡܢܝܬ̈ܐ، ܡܚܫܚܝܬ̈ܐ ܩܕ ܒܥܝܬܘܢ ܒܣ ܗܡܙܡܢ̈ܐ ܓܘ ܕܐܗܐ ܚܘܪܙܐ، ܟܐ ܡܨܝܬܘܢ ܩܬܝ message ܥܒܕܝܬܘܢ ܠܗܘܢ ܥܠ Facebook page ܝܢ ܥܠ private Facebook ܕܓܢܝ ܢܝܢܘܐ ܚܡܘ، ܘܐܢܐ right away ܒܓܘܒܢܘܟܘܢ. ܐܢ ܐܝܬ ܠܘܟܘܢ ܓܢܬ̈ܐ ܕܩܕ ܡܚܘܒܐ ܝܬܘܢ ܚܙܝܬܘܢ ܦܪܨܘܦܐ ܓܘ ܕܐܗܐ ܫܘ، ܟܐ ܡܨܝܬܘܢ ܩܬܝ ܡܕܥܝܬܘܢ ܠܗܘܢ ܘܥܠ ܕܝܝ connect ܥܒܕܝܬܘܢ ܠܗܘܢ. ܐܚܢܢ ܩܒܘܠܐ ܝܘܚ ܥܡ team ܕܩܕ ܓܘ AMB ܗܝܘܪܢ ܝܠܗ، ܥܡ ܣܚ ܐܢܝ ܓܢܬ̈ܐ ܡܝܬܚ ܠܗܘܢ ܓܘ ܕܐܗܐ ܦܪܣ ܚܙܘܐ. ܗܘܝܬܘܢ ܒܣܝܡ̈ܐ ܩܕ ܥܡܢ ܗܘܐ ܠܘܟܘܢ. ܐܝܬ ܠܝ ܗܝܒܝ ܩܕ ܚܕܐ ܫܒܬܐ ܡܠܝܬܐ ܡܢ ܒܘܪ̈ܟܬܐ ܘܫܠܡܐ ܕܐܠܗܐ ܗܘܐ ܠܘܟܘܢ. ܥܡ ܣܘܓܝܠܢ ܐܪܚܢ ܒܥܝܐ ܝܘܢ ܫܒܩܢܘܟܘܢ ܓܘ ܫܠܡܐ ܕܐܠܗܐ. ܦܘܫܘܢ ܒܫܠܡܐ. ܦܘܫܘܢ ܒܫܠܡܐ.